YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရှင်နေဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်အခုမှလမ်းလျှောက်ထွက်လာတာလားဘုရားပြန်အောင်လာပြီဟာပြောတာဗောဗမာစောတန်းတော်ဟာပြာဆိုတာဟာဒါလေးတော့ဗောကျွန်တော်ဒူးတာလေးနာရနိုးတာဒါအဲဒါပဲကျွန်တော်ဘုရားဟာရရကိစ္စညောမလုပ်ရအဲဘုရားရှိခိုးတယ်ဗျာနော်အဲဘုရားဆုံးတော့ကဲအဲအဲ့ဒါပြီးမှကျွန်တော်ထွက်လာတာအဲမလုံမပြီးပြီတော့ထွက်လို့မရစိတ်ခြေတော်ကြီးဟာကြွားလို့ခင်ဗျာဘုလိုလဲဆိုတော့ပုဂ္ဂိုလ်ရဲ့ဆွဲတာဒီဘာသာရေးတာကိုယ့်အတွက်ပါမှာဟုတ်
တော့ကိုနောက်ပါမယ်လို့ခေါ်တော့ရတယ်။ဒါမျိုးလည်းဗျာဟိုညံတိန်နဲ့သူတွေမသိနိုင်ဘူး။အဲညံမရှိတဲ့သူတွေပါဗျာ။အဲလော့ဂီကိစ္စပုံဝင်နေတဲ့သူတွေကဘာနဲ့တူတယ်လဲဆိုရင်ဟောသဘုတ်တရားအခြေကြီးတွေထဲမှာစင်တဲ့ရိုးစီးဗျာတသက်စားမကုန်လို့ကြေးကြော်နေကြီးမိတ်နေသွားတူတယ်။ဟိုဘက်ကကောင်ကဘာကြီးမဟုတ်ကြည့်ပါလား။မနေ့သတော်စီးစီးဗျာလူအိတ်ချိန်မှမသိခွေးအိတ်ချိန်မှမသိလမ်းလျှောက်တော့ဟာမခွေးကခံပါသဘောအဲ့တဲ့ခွေးရလဲခွေးယူအဲ့တော့ဟုတ်ချက်ပပတ်လဲမှာအဲဆေးဆက်လေးလို့ခိုးရတယ်ခင်ဗျအဲ့ဒါဗျာအော်လိုက်ယုံလိုက်တာတရက်ကလုံးဝဲယူထားရတယ်အဲ့ဒါညာတကယ်မိမ့်ပါကြီးတိုင်းထားပါလေသူမိမ့်ပါစေပေါ့နေလို့ကျွန်တော်ပြောကြည့်တဲ့အဓိကရွေးချက်ကအသက်ကိုညံဆောင်တယ်ဥစ္စာကိုကန်ဆောင်တယ်သွားပြီဗျာဘောင်မောင်ထိတ်ဘင်းငါ့ကိုလောက်သွားပြန်ကဲလို့လားအဆရာလေးကျော်နေရဘူးလားနေရဘူးအဲ့ရကောင်ကြီးမျိုးဖို့ဆိုးဖို့ဆရာလေးအခုအကျိုးကနေရကောင်ငါ့ကိုပဲရတော့မယ်နော်စီစေးတွေတက်လို့ဆရာလေးဟာတို့ကလေးခင်ရတော့တယ်ဗျာချွေစေးတွေခင်ရတော့အကျော်ရဲ့နင်းတယ်တက်နေရပဲမရောမရော၆ခုပဲ၆ခုပဲอ๋อမရတော့ပါဆရာလေးရဲ့ကြိုက်ဘူးစီစေးရရဲ့လက်တက်ဘူးသီးစေးဆိုဝယ်လို့တော့မရဘူးခြံထဲမှာတယ်မကြိုက်လို့ပါဆရာလေးရဲ့ရော့ဟုတ်ဆရာလေးရေခုတလုံးကစတော့ဆရာဈေးွက်တည်းငိမ့်တော့ထင်းစေးတွေတက်တယ်ဆရာလေးကဘာကြောင့်ဘာချေရစတော့ဆရာရင်တော့ဒီကောင်သား900ခု1500တိုင်းကြိုက်လို့ပါဆရာလေးကတို့တို့လင်းရင်းတော့လိုက်လဲလိုက်တယ်နော်မကြိုက်ဘူးဆိုတဲ့စကားအောက်တနေရာကြီးပြောရကြတယ်ဟုတ်လားအေးရော့နော်မကြိုက်လည်းမတက်နိုင်တာရှင်ရင်းနဲ့စားဖို့လည်းနော်နာမည်လေးနည်းနည်းယူပါဟဲ့နည်းနည်းယူပါယူပါဟဲ့ဟာဟာဟာတူတူညာယူပါအလူမြတ်လုံးမလို့လားမသိပါအဲ့ဒါပြောတာဗောတီတာကြီးချမ်းကြီးတကယ်ပဖေးကြီးကော်ပီဂျန်နေဆိုလဲအများကြီးပိုင်တာအစည်းနှဲတဲ့နေရာလဲနှစ်ယောက်မရှိဘူးမလေးအကြော်ဝဲသားတော့ကနေရဖို့တယ်သူသွားလိုက်တဲ့တို့စရာတွေကလဲဒီမှာငပိရင်နဲ့များတို့စားမလားနေလေစားကိုယ်မင်းတော့ငါတယောက်နှစ်ခုစီလေဟောမင်းငါနှစ်ခုစီတက်ခုမင်းလည်းဒီမှာတက်ဝက်ပါဘယ်လိုနှစ်ခုอ่ะဘယ်လိုလဲအဲညီကိုတဝဝဲဒီမှာတက်ခုနှစ်ခုလေတက်ဝက်ပါကွာဟုတ်ကဲ့ရဲစီးနေကြီးလို့ငါ့ဘူပဲဝဲလို့ရတယ်အဲမင်းတို့ဒီမှာငါအကြီးဘယ်မှဘူးသီးကြောငါစားကြည့်တော့ခင်အဲ့ခွဲထားတော့ပါဒီလိုရေးသားရင်စားတော့တော့မကြတာတော့မနဲ့အကျော်ညအကျော်လဲခုတပြေးပြေးခွဲထားမှာနည်းနည်းလားတော်တော့မင်းသားမင်းကအဲ့ခွဲရစီးကြမယ်နော်သူသားသူတော်သေးတော့မယ်မင်းကသေးတော့မပါဘူးကွာမသေးတာစစ်ကြည့်ကြည့်ပါအေးကားတစ်စက်လောက်ရှိရကော်ဖီချာကြီးပိုင်တာဘာသေးတော့လဲကွာဟိုမင်းကြည့်ရတာလေဝက်လိုက်နေတယ်ပဲမစားရမတော့ရမခုတ်ရနေသူသားပဲကိုတည်းစားတော့ကလူမြင်လို့ထားပါလားအဝေးစားတော့ကောင်းကန်နေဝက်တင်ကိုတိတ်ကြည့်လိုက်ဟိုအောက်ကရောပစိုးပါပြောင်းလာအပေါ်အိတ်ကြီးထားမှမချင်ဘူးငငယ်လေးဟဲ့ခေါ်ရဦးစားရှင်ပြီခေါ်ရဦးစားတယ်ကာရာဆန်းဆောင်လာရေးကြည့်တာဒီမှာလူတယောက်ရဲ့ရေးချင်းသိတယ်ပေါ့ခေါ်ရဦးစားဘယ်တော့တော့ပဲဘလို့စင်ညာကြီးနီးနေဘယ်တော့ပဲမဲတာမဲတာအဲ့တော့ကာခွဲနိုင်ပြီမဲမင်းသိတယ်မင်းမင်းရေးချင်းမရှိရင်တကားတကားဘယ်တော့တော့ပြောင်းဟာလားဟုတ်ပါတယ်ဟုတ်ပါတယ်မကိုရဲမာဝတ်တောင်းမှာပေါ့နော်တောင်းတော့ဝတ်ရမှာပဲမင်းကတထင်းနဲ့မလို့တထင်းရံခြံဆောင်နဲ့လူခြံကြောင်းပေါင်ကြည့်တာတော့ကြော်ပြီးလမ်းပြန်းနေတာပဲဟုတ်လေမာဟဲ့ကြော်ဒီမထွေးရမယ်ခင်ဗျာဘယ်လိုတော့မရှိနေလားဗျာတော့ကမင်းငါရှိပါအဲ့နာမည်ပါတာလို့တော့မင်းကလက်ရှိခွဲထားမှာပြုတ်ပါစားအေးဘယ်တဲ့တော့တော့ကြက်တို့ဖိအင်းရင်းတော့ဒီလိုသာရှိတာဟုတ်ကြောင်းဟာပါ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 ဘာလို့ဒီကနေမှဘာလို့တို့တို့နေထိုင်နေထိုင်ဆက်စွတ်တယ်ပါဘောမင်းရယ်မင်းအဲ့ဒီကနေကြာပြီးဟိုဈေးရဲသွားမမင်းအကောင်ကြီးကြီးမင်း15ချက်တော့ဝယ်လာခဲ့ဆိုပြီး15ချက်တော့ပြောရပါတယ်15ချက်တော့ကြော်စုရတယ်ကွာအဲ့ကစားဝင်လာတော့ကွာမင်းလေးအားလေးဝင်လာလိုက်စင်ရတာပဲလေ9ချက်ဒီမှာနေမယ်ဟုတ်ဘူးနေမယ်ဈေးတက်ကုန်ပြီအတော့ကလေးပါတယ်တောင်းတာ
မင်းနဲ့မျိုးမျိုးဒီကောင်လေးကဒီကောင်နဲ့ဒီကောင်နဲ့လည်းကလေးလေးလို့ဟဲ့ဟဲ့ဦးလေးကြီးကျွန်တော်ပြောမှန်ပြောမှန်မပြောမိလားဘာများလေဟဲ့မောင်တေးရဲ့အဲဘာရဲ့မောင်ကလေးတို့ဟာဒီရင်လေးဒီရင်လေးဦးလေးထုတွေအပူများဖြစ်နေမလားလို့ပြီးတော့ဦးလေးထုတွေလည်းဒီတခါလေးလာလာမလားဟောနေလဲနေရမို့ဘူးလေမလို့တပတ်တွေမှာခေါ်ချင်းဦးလေးထုပတ်ဆံအောင်ကုန်သေးတယ်အဲ့ဦးလေးတို့သုံးမလို့အပူဖြစ်နေရင်ကျွန်တော်ဈေးတန်းနဲ့ရောက်ကျွန်တော်နှစ်ချက်တစ်ချက်ပေါင်းလိုက်ချင်းလို့ကျေသွားတာပေါ့အပူဖြစ်နေရင်နဲ့လားဟုတ်ပါတယ်ဦးလေးဒီမှာမောင်မောင်တိတ်ဟုတ်ကဲ့ကျုပ်ဘလောက်ချမ်းသာတယ်ဆိုတာမောင်ရင်သိပါတယ်နော်ဟုတ်ကဲ့ဒီတွေ့နံပါတ်1ကျုပ်မှာငွေမလိုတဲ့အတွက်ဘီကိုမရောင်းနံပါတ်2ပတ်ဝန်းကျင်နဲ့ဒီရက်ကွက်ကလေးကကျုံရင်ညီညွတ်မှုလေးရှိလို့မရောနော်ဗားတဲ့အပူဖြစ်နေဟဟဲ့တော့တော့ပြောတာလောကကြီးမှာအပူပစ္စည်းပူဖြစ်နေတဲ့ပစ္စည်းဆိုတော့ဘာမှမရှိဘူးလူသားအပူကောင်ရှိတာဘာမှသုံးမရတဲ့လူကပိုးနေအဲ့ဒီဘာမှသုံးစားလို့မရဘူးဒီမှာသားမိကြီးဆန်လေးတန်ကိုမိကြီးချစ်လိုက်ပြန်ရင်ခဲ့တဲ့အတူလို့ပွားကြတူလို့ရတယ်ဒါဖိလိတော့တာမတော့တော့စနေတော့ပြီးတော့ကြံရင်ခဲ့တဲ့စီကံလေးကိုရေနာစီထဲမှာစိန်လိုက်လို့ရှိရင်အဲ့ဒါထီးယူစီမဝယ်ပဲနေမွေးလို့ရတယ်နောက်ပြီးတော့အေးပလင်းလေးဝယ်တော့တဲ့အခါအဖုံးလေးကိုလွှင့်မပြစ်နဲ့ဟိုနိုင်တင်ထွန်းလို့ရတယ်လူသေးရင်တော့မှမြေကြီးလေးရောက်တော့ဒီဩစာဖြစ်သေးတာပဲအပူပစ္စည်းဆိုတော့လုံးဝမရှိပါဘူးအဲ့တော့တို့ကတော့ချောင်းကိုရောင်းဖို့အစီအစဉ်မရှိဘူးမောင်းချောင်းကိုရောင်းဖို့စိတ်ကူးရှိရင်ကြိုက်တဲ့ဈေးကိုခေါ်လိုက်လုံးဝမစစ်ဘဲနဲ့ဝယ်ပလိုက်အခုချောင်းရှင်းနေလို့ဆိုတာကကျုပ်တငယ်ချင်းရန်ကုန်ကသူ့ရဲ့သမီးစာရေးဆရာမလေးဒီမှာစာရေးကျင်လို့တဲ့အဲ့ဒီအတွက်ပြင်ဆင်ပေးနေတာရရရပါလေဦးလေးပြန်ဒါလည်းဦးလေးတို့ဇာနာရှိမှာပါဦးလေးတို့အိမ်မဲရောင်းရင်ရောင်းမရောင်းရင်နေမဟုတ်လားကျွန်တော်ဘာမှမေးကြည့်တာဟုတ်ပါရဲ့ဟုတ်ပါရဲ့တမျိုးမတင်ပါနဲ့အော်ခဏဟိုကြားလိုက်ဒီပါလေစာရေးဆရာမပါလေနာမည်ကြီးတွေရလားနာမည်ကြီးတဲ့မဟုတ်ပါဘူးကွာနာမည်ကခင်ချောမီတဲ့အစ်စ်တဲရပါလုံချင်းမှနှုတ်ဦးလားသုံးဦးလားဒါပဲထွက်ဘူးလားသူတို့ဘယ်လောက်နေပါလဲဟိုဒီမပြောတလားပြော6လားပေါ့အဟိုင်းမဟုတ်ဒီမှာဒါနဲ့လေအခုလာမဲ့လွတ်လပ်ရေးပွဲမှာမနစ်ကနဲ့မတူအောင်တမူထူးကြအောင်အစီအစဉ်တွေလုပ်နေဆိုအဲ့ဒီမှာမောင်ကြီးကကမ္မကထာလုပ်နေရဆိုအာဟာဟေးကောင်းနေကွာဟဲ့လားမင်းတို့ရောငါပြစ်ချင်လိုက်တာတဲ့လားအပီကိုနှွဲပလိုက်ချင်တာနော်ဟိုအလေးပါတယ်မလားဟဲ့ကာရာအိုကေလေကွာအာဟုတ်ဒီမှာဒီနေ့ကိုလေတခါလေးဆက်ကောင်းကောင်းနဲ့စတေ့ရှိပါထိုးပလိုက်စမ်းပါတဲ့ငါအလူငွေထပ်တဲမယ်မင်းတို့ရက်ကွက်ကလာတော့ကလေငါ9000နဲ့ထည့်လိုက်ရတယ်အဲ့ထပ်ပြီးတော့တသိန်းနဲ့9000ထပ်ဖြည့်ပေးမယ်ဟမ်အဲ့မင်းတို့နေလွတ်လိုက်အော်အင်းကမလွတ်နဲ့နော်မိမပြီး꽌ရှိတယ်ကွာတက်လာငါကိုယ်တိုင်လာပေးမယ်ဟုတ်ပါလားနော်ဆက်ကောင်းကောင်းလေးသာလို့နော်အော်ဟုတ်ကဲ့ဟိုဒါကဒလူရှိပါတယ်ဦးလေးတူရဲ့ဒီကာရာအိုကေဆိုတာလဲဆိုတတ်ရင်သုံးပါတယ်အမဆိုတတ်ရင်လူဘူဖြစ်ပါတယ်ဟမ်ဟိုဦးလေးတူကကပြောသလိုဟောအမဆိုတတ်တဲ့ခါကျတော့ဟိုမိကြီးဆန်အိုးလောက်တော့သွားချထူလို့မရပါဘူးအဲဆလိတ်ဖင်စီလာတော့ကျွန်တော်မိမွေးလို့မရပါဘူး။အဲနောက်ကဗီလိုက်ရေဘုံကလည်းကျွန်တော်တောင်းနိုင်တင်ထုံးလို့မရပါဘူး။လူဘုံအပူဖြစ်တာကိုပြောတာပါ။ဒီလိုနဲ့ကွာနားနဲ့ငါပြောနေမယ်။စိတ်ဆိုးလား။စိတ်ဆိုးလို့လား။ဟင်။စိတ်မဆိုးပါဘူး။ဆိုးပါဦးလေ။ဒီအိမ်ကိုရောင်းမယ်ဆိုလို့ရှိရင်မင်းကိုပထမအဦးဆုံးဦးစားပေးပြီးစဉ်းစားပေး။ရှင်းနေပလား။ရှင်းနေပလား။တက်ကလေးကောင်းမှုရှင်နော်။တက်ကောင်းကောင်းနေနော်။ဆုတ်ဆုတ်တော့လောက်လို့ပဲအပြည့်ပြောခါအောင်။ခါတော့ပေါ့တော့များတယ်ကွာ။အဘိုးကြီးကထည့်ထည့်ကိုထည့်ထည့်ပေါ့။ဒီကောင်လာနော်။ထည့်ဤထဲ။ကလာလေးနော်။ကြီးလေး။ကြီးကောင်ဝန်ွယ်လေး။ဒီမှာကိုထိတ်ဆိုင်ဖို့လေးကွာ။ဒီမှာမကြီးသေးလေးနဲ့ပုတ်ပြီးစေတနာပါပါလေးပုတ်ပြီးပေါ့။
နေ့ကခုအငိမ့်မင်းကြီးမိတ်ကပ်ဖို့တဲ့အတိုင်းပဲမထီးကလုတ်ထီးကလုတ်လုပ်နေတယ်တိကျဖိပပါယောက်ျားမဟုတ်ဘူးလားဟောကိုထိတ်ကလည်းဗျာဒါချင်းအချက်တော့ကတုံးထားတယ်မကြီးသေးပါတည်းကိုနော်လွတ်ပြပြဖဲနဲ့ပုတ်ခိုင်းမှတော့ဘယ်လိုလုပ်ပြောင်းပါလဲကိုထိတ်မကြီးသေးပါတည်းအနှစ်မရှိတော့ဘူးဒီကြောင်မပြောနိုင်ဘူးမကြီးသေးအနှစ်မရှိသွားပြတော့ယူပြပါယူကိုထိတ်ပါတယ်ချိန်မနှုတ်မလို့ဗျာဘာလို့ချိန်မနှုတ်ပါမင်းကပြတော့နေသွားတယ်မှာပြတော့ယူပြီးပါယူသွားဟာကိုထိတ်ကလည်းတော့ခေါ်တော့ကတ်တော့ဂျေမူးလည်းကတ်ပြပါတော့တော့လေတော့တယောက်ကရှာမတွေ့ဖြစ်ဦးမင်းတို့နေပါလေကြိုက်နေရပဲဟာညီကောင်ကလည်းမပြောဘူးမင်းအမေငါတခါတည်းဟုတ်တယ်ကားလေးကိုလုံနေတာကြားလိုက်ကြည့်ရောဟောဘယ်တော့မကြီးသေးတယ်ကိုထိတ်ညမကြီးသေးပဲယူသွားပြီလားဘာလို့ကျောက်ကမကြီးသေးပဲယူသွားမှာလို့ဒီလိုကျေးဆိုင်ပုံမျိုးကဘာဆိုနဲ့တိုက်ရတာအဲတိုက်ပြီပါလို့ဘယ်တဲ့စိတ်တိုင်းမကြလို့ဟာနီးမြန်မာဟမ်မကြီးသေးနဲ့ပေါ့အကြောင်းလဲပုံထွက်တယ်ခင်ဗျာလုံမသွားဘူးလားဒီညနေအရင်နေနဲ့ခေါရဲဘူးချင်းအော်တချောင်းနဲ့ဒီတချောင်းကြီးရဲ့ကြီးပါဟုတ်ရင်ပါဘယ်နဲ့တချောင်းကြီးရဲ့ရမှာတော့ခေါရဲကကလပ်မှာထားခဲ့တာဟောကုဘဘာဘုန်းတော်မှာဟုတ်တယ်လေမော်တော်ကားလည်းမတွေ့ဘူးဟောခေါကွင်းနဲ့အိမ်ကနီးနီးလေးဒီခီးနဲ့ဒီခီးကိုလမ်းလျှောက်တက်မှရေးတော်မှာပြည့်စုံโอ้จุ๊ดเลยครับเมย์เมย์เนี่ยมะเมย์ไปผู้กุมมองๆเท่อยู่ไอ้บ้าเลยเมย์ดิเมย์จริงๆเปียจริงๆดิเมียนำเมย์มองๆเท่เยอะชื่อมาตะตะอู้สู่ราตัดทารอเนี่ยตะตะอู้ดาล่ะหอบป่าวเปียบูลีดาล่ะบูกลีดาหอดิบูกลีดาบลูผิดโลตะตะอู้มามองเท่ผิดเนี่ยล่ะโหไอ้กีดาชี้เมียนตลอดชี้เลยเปียกูบ่อู้เนี่ยအမေရှိတယ်လေပြင်ရှိရတာပါဗျ။အဲထိုင်။အာဘုဘရောလေလေလေ။စကားပြောလို့ပါလို့။အဲဘိုးဘွားတွေနဲ့ဆိုင်နေ။ဒီတဲဦးမောင်မောင်တိတ်ဖြစ်လာကြတယ်တို့။အဲကျွန်တော်အဘိုးရဲ့အဘိုးကမင်းတို့မင်းလက်ထက်တုန်းက။အဲဟိုတဲဦးနဲ့ကိုအပိုင်စားရတဲ့။အဲတတို့မင်းလာတော်ဆိုတာပဲ။အဲတဲဦးမောင်မောင်တိုင်းလို့လည်းခေါ်တယ်ဗျ။အဘိုးရဲ့အဘိုးမိမကြတော့သူပူကြီးသွားကြ။ဘာကြီးတာလို့အဆွေုံမျိုးမကြီးကြပြောတာ။အဲ့လိုလိုဆောင်ပါခဲ့ရတယ်။အဲသူကတော့ရင်နသားနဲ့ဟိုအပိုင်စားတဲ့ရင်နသားထိတ်တင်ခင်ခင်စောတဲ့။ဒါဆိုရင်ခင်ဗျားတို့ကမင်းဆွေမင်းမျိုးတွေပေါ့။ဟုတ်ပါဗျာ။မင်းမျိုးမင်းနွယ်ဆိုတော့အဲကျွန်တော်တို့အမျိုးနွယ်တွေကယောက်ျားလေးဆိုရင်နာမည်ရှိမှဒဒါဦးခံတယ်။မိန်းကလေးဆိုရင်ရှိမှရင်နသားခံတယ်။ဆွေကုံမျိုးကုံထိန်းနေတဲ့ဘောဗျာဒါလည်းဆွေကုံမျိုးကုံကောင်းအောင်ပါဗျာခင်ဗျားတို့ဘိုးဘေးပြည်ပင်နေရဟိုတရဦးတို့ရေနေသားတို့စားကြရလို့တော်သေးတယ်ဗျာနထိုးကြီးတို့ဝက်ထီးကန်တို့များစားရင်လွယ်ဘူးတော့ပါတယ်ဗျာဟိုခင်ဗျားစဉ်းစားကြည့်လေနထိုးကြီးမောင်မောင်ထိတ်ဆိုတဲ့နာမည်အာတော်ခွက်ကြတဲ့နာမည်ခွက်ကြမှာဟဲ့ဟိုတတော်ကြီးမမမမတော်မမတဲ့ဆိုင်တောင်းပြီဟုတ်ကဲ့ပြန်တဲ့ဦးမမဟုတ်ပြန်ဟဲ့ကလာလေပြန်ပါလိမ့်လေကောင်းနေတော်ကြီးမမထိုင်လေဟာအပြင်းမမကြောက်လာမရကြည့်နေလေအဲ့ပြမင်းဖေအောင်နဲ့ထိုးထွက်လာကိုထိတ်ပဲယူခိုင်းပြီးတော့ဗျာမလုံးဘူးဟာဟာပေါ့ကွာပြန်လာပါအပြင်းဆုံးဆော်သွားပါကွာဟာပေါ့ဘိုးဘေးကတွေ့ရသေးတာပေါ့ကွာဟုတ်တယ်ကျွန်မလေးလာသမ်းပါအောင်ကွာကြာမလေးနဲ့မိတ်ဆက်ပေးခြင်းနော်နော်အေးဟုတ်တယ်လာဟေးလာလာပါချောင်းမာတလုံးစီကဦးပြောတယ်လေဦးရဲ့တကယ်ချင်းသမီးစာရေးဆရာမဆိုတာသင်ချောမီတဲ့သူကဒီမှာလာပြီးစာရေးမှာပေါ့နားယူနော်အဲ့ဒါကျော်လေးစားတယ်ကွာမောင်ထိတ်ကလည်းပြင်းနာချင်းဆိုတော့ကိုယ့်ရဲ့ကိုစားဆောင်းချောက်ပါလို့လိုအပ်တာများရှိကူညီပါလို့နော်အဲစိတ်ချပါဦးလေးပါ
တော်တဲ့ကူညီရှင်ပြောပါဘုရုဆရာမကြီးဟဲ့ဘောလာလာရယ်လာလာဘုရုဘယ်ညတော့ခေါ်ရလဲဒီပြာတော့တော့ခေါ်တော့လာအေးအေးအေးဟိုလေးပါတယ်ဟိုတွေ့ရဟိုမျိုးရောက်နေပါဘာရောက်စားရတယ်ဒီမှာလာရေးတာဒီနေ့နေပြီးသုံးနေတာမဒါပေးရနေရဘုညမောင်ပါဘာဖြစ်ပါလဲ။ကိုရကိုရရောက်လာတဲ့ဧည့်တွေပဲ။ဒီဆောက်ရှောက်အောင်ပါဟုတ်တယ်မဟုတ်လား။ကိုကြီးကမှတော့ပေါ်ဦးလေ။ဘွားကမှညောင်းနေပါလို့ကျင်းတယ်။အာကိုကမှကိုကြောင့်လည်းပါလာပဲ။ကြည့်နေပါခင်ဗျာမပါတော့ဘူးလေ။ကလာဘွားကြီးကဘွားကြီးကကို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 မကြည့်မငယ်နဲ့အစားလိုက်မှအပြန်ရင်းဆိုင်ပြီးတော့လေတယောက်တယောက်မခေါ်မပြောပဲမနေနိုင်ရဘူးကွာတလားကုတေကုတေဒီတက်အိမ်တော်ပြို့ပါလားဟာညီလေးကလာလေတောက်ကောင်းဝင်လေဟင်းဆိုင်မသိပုံမသိကွာဘာမဆိုင်ညာမဆိုင်ဟဲ့ဘယ်တော့ဘာမင်းညာပြို့မှာပေါ့မဟုတ်ပါဘူးကုတေအိမ်တော်ပြို့မယ်ဆိုရင်ဘယ်လိုလူမျိုးကိုရေးချယ်မလဲအဲ့ဒါလေးသိချင်တယ်အေးငါတော့ကွာငါကဟိုငွေကြီးသိမ့်မလို့အဲအဲ့တော့ဒီကငါရင်ကိုလှုပ်ခါတယ်မဲ့မိကလေးမျိုးဆိုငါစဉ်းစားမယ်ရွေးချယ်မယ်ဒီခဏမြင်ငါဘာလို့လုပ်မရပါလဲငါမိမိတော့ဒီအီမီမဟုတ်ပါဘူးဗျာကိုထိတ်ကလည်းစိတ်ကူးထဲမှာတော့မရှိဘူးဟိုကိုထိတ်ကိုတောက်တဲ့နေရာနဲ့ဆိုရင်အိမ်တော်ကြရင်ဟိုမိသားစုအတိုင်းဝိုင်းလေးနဲ့အဲ့ဒါမျိုးမြင်နေတာအဲ့ဒါမျိုးမြင်နေတာကျွန်တော်ကဒီအဲ့လိုမြင်နေတာဘာဖြစ်လို့လဲဘာလို့အဲ့လိုမြင်နေရတာဟုတ်အိမ်တော်ကြပြီဆိုမှတော့ကိုထိတ်ရဲ့ဒါမိမရပြီပေါ့ဖျက်အိမ်တော်ကြပြီဆိုမိမမရလို့ငါဘာရမလဲငါကောက်ထူလိုက်မယ်တခါမင်းဘာလျှောက်ပြောနေမလဲစကားတော့ဒူရအောင်မရဘူးဒီလိုကိုထိတ်ရဲ့ဟိုအိမ်မလေးမိမတယောက်ရှိတော့လေဟိုကျွန်တော်လည်းဗာဟင်းကောင်းတမင်းကောင်းလေးစားရတာပေါ့ဒီကွာလေဟိုတနေ့လာလဲအကျော်နောက်တနေ့လာလဲအကျော်ဟိုတခါလေးတော့မငိုင်းလေးစားရတဲ့ကိစ္စဟုတ်တယ်နင်တို့ကလက်သက်သက်ဟင်းကောင်းမစားဘူးလားငိုင်းစားအဲ့ဒါပဲကွာတမင်းဆိုတာစားတဲ့အချိန်မှာဘာနဲ့ပဲစားတာမြင်တာပဲအဲ့ဝတ်သားကြတာမဟုတ်ဘူးနော်တင့်တင့်နဲ့အစားသက်သက်အဟားလို့ဖြစ်တာပဲသူကပဲမင်းကပြောငိုင်းစားလားဟုတ်ကျောင်းတမားလက်ဆွဲကျင်းနဲ့အဲ့ဒီငိုင်းကလူရဲ့အစိတ်ကိုပြေးနေတယ်နော်ခန္ဓာကိုယ်ထဲမှာရှိတဲ့ဟိုအစိတ်တောက်တွေနောက်ဆိုဗါနဲ့တက်လိုက်ကြီးဆွဲတယ်အဲ့လိုအခုဆွဲလို့ပြောတာမင်းတို့ငါကျွန်းနဲ့မြင်းခွာရွဲ့မျက်စရာကောင်းတယ်ပွေရကောင်းတယ်တွေးကြတယ်အကျော်ချင်းနဲ့အားလုံးကောင်းတယ်ကောင်းတယ်အေးမြင့်ပြီလားအေးပြုတ်ဝင်ကြီးတယ်ငါလည်းမကျွန်းတော့မဟုတ်ပဲခင်ရဆွေမျိုးမရဟင်းကောင်းတယ်ပိတ်ဆိုင်မြန်မြန်ကုန်မှဟင်းကောင်းမဟုတ်ပါမင်းဟင်းကောင်းလေးစားခြင်းလို့ဒီမှယူဖို့တိုက်တွန်းမိပါနာပူလာပဲဖတ်တယ်လေခေကောင်းစားအောင်မစားတော့ပါအဲ့ဒါလေဒီမှာအမေကျော်တွေးတော့လွှမ်းနေတာဝိုးကွာဟောပါဘီမပြောတော့ပါဘီလိုနေတိုင်းစားနေရပါလေကျော်အေးဘာဖြစ်လဲကျော်ကျော်ထပ်ရပါအကျော်ကျော်အကျော်အကျော်ဖြူတာအကျော်ငါအိမ်တော်တက်လိုက်ဟိုဒါဟုတ်ပါအိမ်သားအော်အကျော်ကိုထေးဘာလို့တွေးနေတာလဲဟာလက်တော့ဘွာကလာလေးရမင်း
ลาลาลาอยู่ลาจองดูนี่อ่ะโคเรกบยาเอ้ยลาลาพี่โหลดิอ๋อโหลบ่าโหลาขึ้นญามาแหละหลุดแต้มหมู่ดิหลุดดีหมู่ดิกาไต่หมู่ดิแล้วกุกกูตัดดีหมู่ดิเอ้พี่รอมารู้บ่าแลกูคุยไก่แกนตัดตาดิไอ้นี่มาเอ้ยไอ้อะไรอ่ะกูอิงญาดิได้สายลาขึ้นญามาปูผิดตัดเด้อ่ะบ่าพี่โหลเลย ลายซวยเงินอาจารย์โยดาเว้ยมารู้ดีตะจาติมาดีตะจาดิผิดตาเลยเป็นแน่มาเลยอะลายซวยเงินอาจารย์เท่ากับดูไม่มาดิโยตะมีดิมาโหลาเนี่ยอะไรผิดตัดเด้โหตีตัดเลยไปหมดเลยอะแหละลายซวยเงินอาจารย์ฮะกูเท่ตรุเสวะซาโกกองนี่กูกล้าเหรอล่ะเมิ่มมาไก่ซาเนี่ยปะดะเหรอผิดพี่หมูงาไม่ตีหรอกโยตะตาไม่ล่ะ ถ้าไม่ตีจ้าโยธาไม่ได้กูเลยจะเข้าบ่าวเนี่ยมึงรู้ได้ยังหลงจ้าบุ๋นมึงจ้าบุ๋นว่าไปสิได้ยังหลงเลยโอเคมารู้ว่าขันนากูเนี่ยใส่ไปหัวได้ปัญญามาได้ยังได้ยังเนี่ยที่จุดไปเลยใครจะตีตาเล็บแบบมึงเกาหลีได้ตัวพี่เว้นอะไรเนี่ยถ้าสมมติเราไม่มีเรามาบ้าอุ้งนี่ทำไมอ่ะมารู้ มาเพื่ออะไรตัวมิวต์บีบีก็ได้ฮะล่าเลยก็มีแต่ไล่ไล่กันถ้าเราหาไม่รู้ที่มันก็ล่าเลยอ่ะแม่เนี่ยอะไรเพื่ออะไรงาดูเลยแม่จะไม่รู้สาเพ่สามาเพื่อตัวอดีตเนี่ยตรงเนี่ยงานติงเนี่ยเฮ้ยเด้อฮะผมไม่รู้ถ้าบ้าผมไม่รู้ผมบอกไอ้ลาบีเนี่ยมาเนี่ยใช่ไหมลูกใหญ่สิ่งกูปูอยู่ลูกจ้าสิ่งเด็ดเด็ดไม่ใช่เด็กกูไปยาว ผู้ว่าเชียงยงบ้าเนี่ยเชียงกงเว้ยฮ่าฮ่าฮ่าอุลิอาดูเอ้ยเล็บเป็ดเอาลาหัวละเฮ้ยเฮ้ยเฮ้ยเราเนี่ยจะโดนไต่มาเลยฮ่าดีด้วยหัวบ่กว่าอุลิอาดูไต่มาเลยพี่จะโดนมาจูนละตอนนี้ขนาดนี้ไม่มาตัวจ่อเลย เอาไม่มาเลยพี่ว่าดิเฮ้ยก้องไอ้พี่ว่าพี่ว่าเฮ้ยอุ้ยตัวต่อเลยตัวต่อเลยพี่แม่เลยเอาไปกินเองก็ได้เอ้ยก้องเลย นี่บุ๋ยงานนี้วะเดี๋ยวพี่ตัวตัวบุญชินะไม่มาไม่ยอมดิวะไม่มาบุ๋ยพ่อสุขแค่นี้อะลูกพ่อว่าที่ตัวลูกสุขแค่นี้อะล่ะแต่พี่ก็รอไปเนาะเอ้ยมาดิอ่ะเอาเนี่ยเอาเนี่ยไม่มาบุ๋ยดิวดิ ดิวดิวน้องน้องนี่มาตัวอะไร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 ดิวดิวน้องน้องนี่มาต
明白他吗？嗯。你们忙忙的，对啦。阿姑拉面都来不会加呢。咩？卡拉 OK 变哦，我最好一年吧。你妈的，那不了，走路还来钱啊？哇！瑞鲁，那不忙不？阿爸我们在走路呀。瑞鲁，哎呀，明白一百年走路不？啊，明白六百年。一百年走路是干么？表达嘛呢？哇！明白啦，表达是我表情是干的，人家瑞鲁那多路。พี่ว่าบ่พี่ว่าเนาะงาเปล่าจินน่ะดิเนาะดิขึ้นมาเรปดิฮิปฮอปดิเนาะออเดอร์ดิไอ้หลู่ท่าเนี่ยขึ้นจริงๆมางาตัวยูเนี่ยปริตตะเนี่ยฮาร์โมนีขึ้นบ่ล่ะหลู่งาไอ้หลู่เลยเปล่าหลู่เหมียวเลยหลู่เนี่ยเมียมาตาเจ๊ดิปริตตะดิสิบ่ะโหดีปูละกว่างาสลบขึ้นน่ะมาเลวเนี่ยหลู่โจดวนอยู่ว่าเลยแม่งบ่ได้ชอบโจนี่ล่ะเลยถ้าโจละบ่งาปริตตะกูลบเสียจริงๆน่ะงากูเนี่ยก็เลยลบขึ้นน่ะไอ้หลู่ว่าไอ
hip-hop di rap di sada di tebio. Sulai lu si, aku pihak tu dia dah lulus kuri nama gua. Ngasui pura mai bau me. Itu barang beli macam ni. Kuri tetap jadi, lima jari mampu kau lah. Ayo kau ni. Bangli, ni yang aku suruh dah lah. Di ni hip-hop ni saya cakap kan ini. Negaru, bahu lu, no? Yang ni lulus lah ni. Ngapie nang pie ni, dulu lu gua. Yang ngatet selai lu apa? Kau rasa macam dia lah. Ini gua sari. ไม่มึงอ่ะเตะจูนอย่าพูดทางเลยอ่ะแม่ดูดมาดูเราเลยจะน่าอีด่าบ่เนี่ยเนี่ยเด็กใครเด็กคนอะไรจ้ะไม่มาเองเลยง่าจ้องดีเลยคุณเลือกเทปอยู่มั้งเนี่ยกูเตะอยู่เนี่ยมาเลยกูเนี่ยมาแต่ละสุดท้ายมาเอ้ยมาเนี่ยมึงเลยตัวพี่มีจีไปเนี่ยกินข้าวเอ้ยมาเนี่ยมาทำอะไรสุดเลยเปล่าเฮ้ยไอ้ลูกอ้าวลูก มาเรื่องสวยนะจังก็บอกกันก่อนเลยสวยมาบ้านเลยดูไปเลยยันเองหูอาสันกามาซะนวลจันนวลบาลีลูกชาวบ้านนี่เขาบอกเด็กอาสันทำอะไรกามาซะกูดูยีเดียใส่เสียมาเลยไอ้ตัวมันเกิดสิ่งกูดูยีแล้วนะลุงยิ่งกูดูยีแล้วนะ龙年我都记得了，表了没？那我都没穿皮皮的，没跑龙门。妈，妈，我无理的了。我嘛哩，三姨大姨，五姨哩呢？哎，不，三姨大姨，五姨哩，我得了，哎呀，表的。嘿嘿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 
ကူညီပြီးဆောင်ရွက်ပေးတဲ့တရဦးမပေါ်လေးကိုလည်းအများကြီးကျေးဇူးတင်ပါတယ်ဗျာ။ရပါကျေးဇူးတင်တယ်လို့ပါဘူးဗျာ။ဟိုကိုရက်ွက်ကိစ္စဟုတ်ဗျာ။အဲဒီနေ့ကတော့အားလုံးနဲ့တည်ပြီးရတဲ့အတိုင်းအဲထူးထူးခြားခြားလေးဖြစ်သွားအောင်ဒီလွတ်လပ်ရင်းနေကိုဟမ်ကျွန်တော်တို့ဟိုကာရာအိုကေပြိုင်ပွဲလေးပါတင်ဆက်ထားပါတယ်။ဒီပြင်အားသာဝဲကြတော့အများကြီးပါဗျာ။ကျွန်တော်တခုတော့အကြံပေးခြင်းနဲ့ဗျာ။အဲပြောကြည့်ပါပြောကြည့်ပါအခုကကျွန်တော်ရက်ကွက်မှာအလှငွေတွေအများကြီးရထားပြီဆိုတော့ဒီကာရာအိုကေပြိုင်ပွဲကိုလွတ်လပ်ရေးပွဲတစ်ခုတည်းနဲ့မဟုတ်ဘဲနဲ့တခြားပွဲတွေမှာလည်းအများအန်းထည့်လို့ရအောင်ပြီးတော့ကျွန်တော်တို့ရက်ကွက်ရဲ့တာရင်းနိုင်ရေးပွဲတွေမှာလည်းတုံးလို့ရအောင်ဟုတ်တယ်ဟုတ်အဲကာရာအိုကေနဲ့ပတ်သက်တဲ့စက်တွေကိုရက်ကွက်ပိုင်အဖြစ်နဲ့ကျွန်တော်တို့အပိုင်ဝင်ထားရင်မကောင်းလားကောင်းပါတယ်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 ဟုတ်ပါတယ်ဒါဆိုရင်ကျွန်တော်အနေနဲ့ကလည်းကျွန်တော်ပြောပြစီဟုတ် DVD ဆက်တလုံးကိုကျွန်တော်ရက်ွက်တယ်လှူတယ်ဗျာဟဲ့ဟုတ်ပါဘူးဗျာဘယ်လိုလဲနေသိဘူးလားလေဟုတ်ပါတယ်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 ဆိုတော့ဆိုရင်အဲ့ဒါဆိုကျွန်တော်ကလည်းအားဖြည့်တဲ့အနေနဲ့ပေါ့လေဆောင်းဖောက်နှလုံးရဲ့ဟုတ်နော်ကာဂီဆိုလို့ရှိရင်ဆိုဖို့မိုက်ခရိုဖုန်းနှလုံးရဲ့ဟာကျွန်တော်ကားပေးမယ်ဟမ်ပုတ်လေအမေကျွန်တော်လက်မတီးပေးမယ်အဲ့ဒါလေးကျွန်တော်ကလည်းလှူတဲ့အချိန်မှာခင်ဗျားကဘာလို့ဟာမတီးပေးမယ်လို့ပြောတာညီကလေးတဝင်းဝဲလေးမင်းကုနေရကုနေစမ်းမင်းပါစပ်ကိုပိတ်ချလိုက်โอ้ကျွန်တော်လည်းတခုလောက်မေးပြရသေးခင်ဗျာဒီနေ့ဟိုတက်ကြီးမာရသွန်ပြိုင်ပွဲဟိုပထမဆုံးကြီးကဘယ်လောက်လောက်များဖြစ်မလဲခင်ဗျအရင်နှစ်ကတည်းကကျင်းနေပြီပေါ့ဗျာဟာမင်းမကြီးပြင်းနေတယ်ဟဲ့ဒီနေ့ရောက်ပြီဆက်အဲအားလုံးထပ်ပြောချင်တာတော့ဗျဟိုကျွန်တော်တို့ဒီဟိုအားသာပွဲကြီးဇူပွဲပြီးတော့တဲ့ခါကျရင်ကျွန်တော်တို့ဒီရက်ကွက်ကိုလှူထားတဲ့ငွေကြီးတွေကုန်ကြတဲ့စည်းတွေကျွန်တော်အားလုံးစင်းရနဲ့ပြန်ပြီးတော့အပ်ပါမယ်ဟုတ်ပါပြီနော်ဘာတွေများပြောချင်ကြပါသေးလဲခင်ဗျာကျွန်တော်တို့များမေ့ပြီးကြံနေခဲ့ရင်အကျံလေးပါလေပြုတ်ကြည့်ပေးကြပါဦးခင်ဗျာ။ဟုတ်ကျွန်တော်တခုတော့တင်ပြနေပါလေခင်ဗျာ။ကျွန်တော်ရဲ့အိမ်မှာပေါ့လေအဲကျွန်တော်တူမလေးပေါ့။စာရေးဆရာမလေးတယောက်ရောက်နေပါလေ။အဲ့ဒါအခုလို့ပွဲတော်နဲ့ဂျုံနှုံးမှာသူ့ကိုလည်းတခန်းတကန်နားနေပြီးပါဝင်စီဖို့ကျွန်တော်တင်ပြနေပါလေခင်ဗျာ။ကောင်းပါတယ်ကောင်းပါတယ်ကျိုးစိုးပါတယ်ခင်ဗျာ။ဒါပေမဲ့သူ့ဆန္ဒလေးကိုတော့မေးကြည့်ပေးပါဦး။အဲ့ဒါကတော့ဟိုကျွန်တော်ပြောရင်ရလိမ့်မယ်လို့ထင်ပါလား။ခင်ဗျာကျွန်တော်မီတာ90တာတော်အပြည့်ပြိုင်ပွဲမှာပါဝင်လာပါပြီပါဝင်လာပါခင်ဗျာပါဝင်လာပါခင်ဗျာโอเคတော့တနည်းအောင်လာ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 ဆေးပေးပေးလားဆေးပေးပေးလားဟဲ့သူ့ဘေးမှာကြရင်မင်းတို့ကဲဘယ်သူတွေပရမရရဘယ်သူတွေဒုတိယရရဘယ်သူတွေတတိယရရဆိုတော့ကျွန်တော်တို့ဒိုင်ကြီးရှိမှကျွန်တော်ဆေးပေးရပါမယ်အဲ့ပထမအဲ့ဖိတ်ဆုံးကနေတောင်းလာတာနာမည်ကဘူးလဲစိုးကျော်ဆန်းဟုတ်ပြီဒုတိယကျော်စောလေးကျော်စောလေး
ဟုတ်ပြီဒုတိယကျော်စောလေးတတိယလေးပိုင်နေတိုင်းစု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 ကနံပါတ်နဲ့ဟမ်ပါကြီးအပေါကြီးဒီနံပါတ်ကြီးရှားမှုလို့ခင်ဗျာသိချင်းနေနေလေဟုတ်တယ်ဟုတ်ပါပြီဗျာโอเคကျွန်တော်တို့မရှားနေမှာစုခဲလို့ဆက်လက်ကျေးပါပြပါပါတယ်เนาะဟိုကတမတ်နေရာမှာနေရာယူပေးပါတို့ရက်ွက်တပတ်ပြေးပြန်ပွဲကိုမကြခင်မှာစတင်တော့မှာဖြစ်ပါတယ်ကျွန်တော်ပြန်ပွဲဝင်အားကစားတော့ဗျာနေရာယူပေးဖို့ကျွန်တော်ဒီရက်ပဲကြေညာပေးပါမယ်ကျွန်တော်ပထမဦးဆုံးနေရာယူရမယ်ပြန်ပွဲဝင်အားကစားသမားတော့ကိုစင်မဖြစ်ပါတယ်ဟုတ်ကဲ့ပါဒုတိယအနေနဲ့နေရာယူရမယ်လို့ကတော့ကိုသိန်းဟံပဲဖြစ်ပါတယ်ဟုတ်ကဲ့တတိယနေရာယူရမယ်လို့ကတော့ကိုတင်ဦးဖြစ်ပါတယ်ဟုတ်ကဲ့ကျွန်တော်တို့ဆက်လက်ပြီးတော့စတုတ္တနေရာမှာနေရာယူရမယ်လို့ကတော့တရားဥကိုလုံးထိတ်ဖြစ်ပါတယ်ပြင်စမအနေနဲ့နေရာယူရမယ်လို့ကတော့ကျွန်တော်တို့ဥက္ကာဘုံဖြစ်ပါတယ်ကျွန်တော်တို့နောက်ဆုံးနေရာယူရမယ်လို့ကတော့ကိုစောဖြစ်ပါတယ်ခင်ဗျာကျုပ်လေးကြီးခင်ဗျာလုံးလို့ရပါပြီမကြခင်မှာကျွန်တော်တာခုတ်ပြီးမှဖြစ်ပါတယ်တင်းနေရာယူနေအစင်းနေတောင啊沒啊沒謝謝你鬧你你不能沒的騰下來了我哪沒想的地丹龍呢撥撥逼哦沉沉嘛 mission 的故事耶都肉裡阿龍肉撇心呢撇過了沒有見見了你是要抓我啦，可是要抓，都要抓了吧？搞呀！啊，他都叫我来呀！啊！你是来的？哎呀，这个你是来的？摸来了啊
တွေနေအဖေအတွက်ရေးအေးလေးတစ်ခွက်ပေးလားအလှူစားသွားတင်းတယ်လေအမလေးအမောကြီးဖေးအတွက်ရေးအေးယူခဲ့ပါဆိုရင်းနေဘူးယူရသလားအစားအသတ်မျိုးရဲ့ဟင်ဘယ်အသိမှမသိပဲနေမင်းဘာမှမသိဘူးစားတာပဲသိတယ်ကဲပါရောက်ချင်ခလေးကိုရှောက်ပြောမနေစမ်းမနေဒါလေဆင့်ကြည့်ပဲကြာဘာလဲပထမစရှင်လေရှင်လေဒီနေ့ပထမရမယ်ဆိုကျုပ်ကအားလုံးကြောထားတာဟောပဲလက်ဖေးစရာမက်စင်ရတာမှလေသူ့ယောက်ျားကိုဝနောက်နောက်နေ့ကျရင်ပြေးခိုင်းမယ်တဲ့ရှင်ပထမသူနှစ်တန်းရလို့သူကအားကြနေကြတာတာဒီနေ့လည်းပထမစုပဲမလားငါဒုတိယစုပဲရတယ်ဟာပထမစုကဘူးရတယ်လေကိုမောင်မောင်ထိတ်ရှင်လေအတန်းကောမကြဘူးဟုတ်ရတော်လေရှင်ဒီနေ့ပထမရရပါတယ်အားလုံးကြွားထားတာသူများကကြတာလူတော်ရဲ့မှာပြောလိုက်ဆိုအားသူမရလို့သူကြတာအပေါင်းကိုမကြောက်ခက်တဲ့အဆူရနေဒီနေ့တက်မှာဒုတိယဆိုရယ်ရှာအပေါင်းမကြတဲ့ယောက်ျားပဲကောင်းတယ်သူများကြတော့ပြောဘူးဘာသူမများပဲအော်ခွေးမှလည်းငါပြေတဲ့ငါရဲ့လေတယောမသိရလေဘာမှလည်းငါပြန်ပြောနေအားမရှိမှပေါင်းကြတာဟောမင်းတို့သားမိနေရပါဘယ်လေးနေရနေမင်းတို့ပြောဒီမှာငါတူးလေကြုံမှာတောက်ပြတ်တန်းနေပဲပဲဟောရှိလားကွယ်ဟုတ်ကဲ့ရှိရရှင်ခဏလေးတီတီဖုန်းဟယ်လိုသူပါလဲရှင်ဟာတင့်တယ်မဟဲတင့်တယ်မလေငါဘာလို့များလဲလို့ကဲပြီးရောကိုကန်ထူးရောဟိုလက်ဖက်ဆိုင်ဆိုပြီးထွက်သွားတာပဲဟုတ်ရက်ွက်ထိုက်ကကာလာအိုကေစင်ပေါ်မှာရောက်နေတယ်ဟဲ့လေငါလိုက်လိုက်ကဲမင်းဘယ်ဘဝမို့လို့နေပြီအရာကိုကျေးဇူးတင်ပါတယ်ခင်ဗျာ။လက်စား။နောက်နေ့ဒီလိုချိန်မျိုးအတီးကားဖြင့်ဒီပွဲတွေကိုစီစဉ်ပေးတဲ့မောင်မောင်တွေကိုလည်းကျေးဇူးတင်ပါတယ်ခင်ဗျာ။ဟုတ်ပါပြီ။တော့ဘောလား။အေးတော့ဘော။နောက်နေ့ကဒီလိုပွဲမျိုးစီစဉ်နေအောင်အခုတည်းကျွန်တော်လည်းစူတောင်းဝဲဖြစ်တဲ့ရေးအတွက်ပတ်စပ်သုံးသိန်းယူမယ်။နောက်နေ့ကဟုတ်ကဲ့သူမတည့်ကနားပါစုတယ်မလို့ဒီဆဲလာပဲအခုဆဲလာပဲဟိုမလေးညီမဆဲလာပါဒါကြောင့်မဟုတ်ဘူးဆူရဲတကယ်ဟာမတည့်ရလားမတည့်ရလားဒီအတန်မျိုးနဲ့ဆိုတော့စီးစီးထုတ်လို့ရပြီဟာကြားတယ်မွေးလာတဲ့အမှုပညာလေးမလေးပဲကြည့်မမဲ့မပြက်စီးသေးဘူးဆိုတာသိရတော့အဲ့ဒီအဲ့ဒီဆရာပါဘုန်းကြီးအဲ့ဒီတော့သိကျွန်တော်လောက်လောက်ကဲလောက်ကဲဘုကန်ဟုတ်ဟာမမေဒီစားနိုင်ကြီးကလာမသိဘူးမရှိပါဘူးအော်ဟာဘူးဘူးဆရာမလေးဟာရှေ့လေအထက်မှာစာရေးနေတယ်ဒါဒါတိပြီးကျင်လားအော်ခဏလေးထိုင်အောင်နော်ခေါင်းမြင်နော်နိုင်ကဲ့တော်လေကျွန်တော်လာတာဒီဆရာမတို့อายีได้อนาคตเนี่ยผิดป่ะล่ะไม่ผิดป่ะใช่ป่ะกิซ่าชื่อโหล่ะโหดมาถ้าเจอรู้อยู่เนี่ยตะไม้ဝင်ผิดสินี่เซม่าโหลีลาจริงๆลีลาอ่ะดาบี้อ่ะเอ๊ะชื่อด้วยเนาะ
coffee ดิค่อยๆกินละอ๋อนี่กูจะไม่ตอบหรอกมะเนี่ยก็จะตอบแค่นี้ถูกป่ะ coffee แหละบ้ามันไม่ผิดป่าวอ๋อโห coffee จะไปเชิญ coffee ได้มั้ยสรอกตอบป่ะเนาะเสียหมดเลยมะนาวละตอบป่ะสรอกตอบเดี๋ยวไหนกันဘူးရည်ရယ်ဟိုဆယ်မနီဒီကျင်းကလိလာလို့အားမရဘူးဟိုပြင်ထွက်ပြီးလိလာခြင်းနဲ့ဟိုပြင်ဟိုသွားခြင်းလိုက်ခြင်းဆိုကျွန်တော်ပြောနေရာဆိုကျွန်တော်လိုက်ဖို့ပြင်မယ်ဟုတ်ကဲ့ပါသွားခြင်းတဲ့အခါကျရင်ပြောပါဟုတ်ကဲ့အဲကျွန်တော်မျိုးမှာမြို့ကန်ဇာတိဆရာကြီးရှိတယ်အဲပြီးတော့ကျွန်တော်မျိုးမှာမြို့ပြန်သမားတွေသမားတွေနောက်ဝကြီးဆရာတွေအာဂါသာသမားတွေထွက်တယ်ကျွန်တော်ကျုံပါတယ်ရှင်မင်းကနွတ်လဲ့နေပြိုင်ပွဲမှာနေကျွန်တော်နဲ့အားကစားသမားတွေကိုကျွန်မတွေ့လိုက်ပါတယ်။အဆရာအဲ့ဒီဆရာမကျွန်တော်ရှင်းလိုက်တာဆရာမတခါမှလည်းမပြေဘူးလို့ဆရာမအဲ့ကြောင့်ထပ်မပြောပါနဲ့ဆရာ။ဟိုအဝင်တိုက်တီးရဝင်တိုက်နေတခါတည်းဆရာမတော့တကယ်။အော်အဲ့လားလေဆက်တယ်လို့မှဖြစ်တာလေ။အော်အင်ဂျင်ဟိုကလေးမာယာတေးသွားတအောင်နဲ့လေဘောပဲတခြားယူခဲ့ပေးပါ။มาเลยต้องสั่งเนาะดีดีมาပေါ်တာလို့ကိုကိုမိတရှိလာတယ်ဟာဟာအချင်းများသူရှိမာဟာဝင်လိုက်တာဒုက္ခဆိုကလာလေဟေးမဝင်နဲ့လာခွေပါလေပါပါလေဟမ်စောစီကွာသူကအိတ်နေမှမသိဟမ်ဟိုအနာယူနေမှမသိအတန်သေးတန်ရောက်လေအဲ့ကြောင့်လဲမင်းတို့ဖေးရလေမင်းတို့သူ့အိမ်မှာမထားပဲငါပြင်းဦးကိုထဲလိုက်တာငါမင်းတို့တင်းကြီးရအနေပါအလိုက်ကန်းတို့လည်းနားလိုက်ကြအောင်ဟာမင်းကလည်းကွာညီကိုချင်းချင်းတိတ်ညိုနေတာပဲဒီမှာမင်းညိုနေလဲငါတော့ပြင်းမဆိုင်ကုတ်ကပ်ပြီးတော့နေပါရွာပြန်ပြီးတော့လဲတော့လည်းမစင်းနိုင်တော့အေးမစင်းရင်သူ့အိမ်မှာလိုက်သတိနေလေသူစောစီသူ့အိမ်နေမှမသိပါမလို့အတန်ဆိုးတန်ပဲပြီးတော့အတန်လည်းကောင်းတာပေါ့မတန်ကောင်းဖို့ဘယ်လိုဘူးအဓိကကဒီမှာဒီကြီးကငါခံစားချက်ဒီဟိုဘက်ခြံကိုရောက်သွားပြီ။ဟိုဘက်ခြံကိုရောက်သွားပြီ။ဟာ?ဘာဖြစ်လဲ?ဒီနေရာမှာခံစားချက်ဒီဟိုဘက်ခြံကိုရောက်သွားပြီ။ဟလာလေ။မင်းလူနာလဲအောင်ပြောတာ။လူနာလဲအောင်ပြောတာ။ခင်ချောပြီလေ။ခင်ချောပြီအတော်။ဖြူဖြူဖွေးဖွေး။ကြည်စင်းကားကြီးပြာ။ဟိုဘက်ခြံမှာရောက်နေပြီ။ဟာ?ဒီနေရာ။ဒီမနဲ့ပဲ။ဒီမနဲ့ပဲ။ဒီမနဲ့ပဲ။ရှောက်ပြောနေ။ဟုတ်တယ်။ဟုတ်တယ်။ဟာလေ။ငါဘဝတစ်ခုလုံးကိုตุ๊สีมาเว่ยုံน่ะไล่ตอกว่ะบ่กะละเลยเฮ้ยอะตาเตชะซินซานเนาะยုံน่ะได้ซะมี้ชู่ดาปูซีแม่ตะตาอูล่ะเบี้ยเปียวมันซู้กว่ะบ่บ่ได้ถ่าเปียวเนี่ยล่ะเลยบ่ได้เปียวมี้แม่คนน่ะเตยโดมบ่เปียวล่ะงาณะลงซาดิงาฟีลิ่งนี่งาอัจฉิดิอกลงตู้บัวดิงายုံไล่ตอกว่ะกะไลตัวเนี่ยกว่าซู้ได้นาวูตะไล่ตะลงจี้ปอกล่ะอีกว่ะกะละเลยอะปอกเลยกะละยะๆมานาวูตีนะไอ้ดาวเอี้ยเปียวเนี่ยหลุดดินาวูก็เลยไล่จั๊ดပြောရမပြောချင်ပါဘူးမှည့်ရတော့တော့ကြစိတ်မစိုးရတဲ့ချစ်တူပါလေးရေအလုပ်တရားလေးတွဲထားလို့မရတဲ့ခြေနေဖြစ်နေလို့ပါဟိုဘောရာမာလည်းတီတီမမရှိရင်ဆီယမ်မထောင်ထိထိရှင်ရှိမှဖြစ်တာလေ
तू वाले मनी हम बताएं आप यहाँ उधर मैं तू यहाँ उठे टीटी ठुला रहा मतलब सिया माँ अभी उधर मैं मैं बियों जे माँ नो ना संडे सिया मुझे बने बस ना तू एक गोयों में शाम इशा मतलब अभी उधर सोला भी वा सेवे मी उसी जाम हो बुले अत्ता चीलो वो मशीन है टूरे टुमारे या ना कमाले टीपी उधर लो शोले रा सोबी न्यू Inji, oh, Titi tu eh, kopi bubur ni tu kalau shopping lah. Ya, lagi lah. Titi, Inji dia, saya nak apa, no? Titi, di mana AC ni, Mama? AC ni leh ni me, alu leh panah ni. Wah, Titi ya leh, panah tu jual apa ni leh? Ni mati kau ni jangan, this is low low. Oh, asal kau nak boh, kencur saya ni, payah boh. Saya siapa ini? Siapa dia utai yang ni ni? Eh? Saya siapa ini? Siapa dia utai yang ni ni? Siapa? Hei, kak, mana siapa dia ni? Siapa dia? Oh, ni lu ni siapa? Hu, saya siapa? Kencur mi ye, engko tu ye itu siapa? Wow, sura yang ni ni, hu, tukar ni hu, sisi pula. Apa? Hu, tu je, jangan leh ada tapi orang nama siapa lu? Hu, tukar ni hu, sisi pula. Lo, sari iya mana? อ่ะงาตงอีงาตงอีดีเซสลงมาสารันอยู่สู่มาเนาะซีเซจีนินจีรออยู่เสกกันขอตัวละจนเราเนี่ยไม่ได้รู้ว่าเสียเองตัวไปหมดที่น้าเนี่ยช่อเลยช่อเลยเนี่ยพี่เราเสียเลยใส่ไปเสียเราใส่เอาเด็ดจอดจอดจอดฮะงาตงที่สีเล็ดที่สีสอรี่ไม่ใช่เนี่ยที่สีเลยเว้ยเชื่อจนเราเบื่อแล้วจนเราลงว่าเราไม่ชินอุเสียเบื่อแล้วเลยจนเราลงว่าเราไม่ชิน อุเสียเบื่อเลยต้องที่สีสวยบ้าเลยเสียไม่อะไรต้องไหนจ้าต้องที่สีเล็ดที่สีสุดอะแต่ต้องเสียจอเล็ดเสียจอเดียวเยอะละดาวสุดเสียนี่ที่สีสุดหรอโฮเบย์อะต้องเสียจอใส่เสียมาเลยใจดีรับพอดูดูพี่โอ้โหเป็นกับเจ้าตัวลุงเอาหน้าอุ้มยันนู่นใจดีรับพอเนี่ยมึงเสียเลยเข้าดีรับไหมไอ้ลูกดีรับไหมดีรับไหมนะจะกำมันยันเนี่ย ที่ดูดิวเขาอีเทเทนะที่จะตั้งชื่อท่าลงไหนเนาะเราต้องเจอเราด่าเรื่องอะไรเทมาตัวท่าอะไรตัวเนี่ยเสีย ดาวแม่ดีอะไรก็ต้องใส่นี่แล้วเราอยู่ในสิ่งที่ทำเลยเอาแล้วเราอยู่ที่ไหนดูเอ้ยเชียร์แม่เจ้าอย่างไรก็ลองเลยเอาแล้วสิ่งกูทำไปได้เลยเจ้าไหนเจ้าไหนไม่ชอบยังอุ้มมาเป็นตัวพี่ไปเลยเฮ้ยมาตัวพี่บ่าวดีดีเอ้ยเบี้ยอุ้มมาเป็นตัวอุปโภคบ่าวเยอะจังเลยตอนเช้าเนี่ยเชียร์เบี้ยแล้วตัวไล่ปูไปไหมเลยทำไมเชียร์แล้วใส่ส่งตันเนี่ยเนี่ยมาตัวพี่ตีบ่าว โอ้ไล่ปูไม่แม่เนี่ยก็ยี่กูเลยล่ะอุ้มมาเที่ยงก็เบบเบอเองก็ฟิจันไปเช่อุปโภคว่าจะยาเบบเองก็ซาต้าไซน์โน้ตุ้งหุ่ยไซน์โน้เพื่อนฮะเนี่ยสร้างรูปเยอะอยู่เนาะที่ที่เราเจอวันเดียวเฮ้ยแล้วใส่แล้วใส่ไม่เลยเจ้าได้ใส่เหมือนซาบ่าวยี่ด่าจีนี่บ่าวเนาะไม่เลยแต่มีเนี่ยหุ่ยบ่าวเนาะแต่มีอยู่คลิกอะไรรูปแบบใส่เหมือนซาบ่าวเลยรูปอะไรที่ที่เราเล่นเล่นแค่ๆอยู่แบบใส่เหมือนซาบ่าวเลย ดีที่เราเล่นเล่นแค่ๆอยู่แบบใส่เหมือนซาบ่าวเลยตัวอะไรที่ที่เราเล่นเล่นแค่ๆอยู่แบบใส่เหมือนซาบ่าวอืมที่ที่อะไรที่สุดมันเล่าเพี้ยนเนี่ยกาแฟที่เราไปคุ้นดีมั้งล่ะตัวหัวเป็นทุนนี่มันน่าสนใจอะไรเลยสนใจว่าโดสนใจว่าอยู่ที่ไหนที่นี่อ่ะเนาะมวยนี่อ๋อมวยก็สนนี่ดิเราพูดยังว่าสนใจปุ๋ยเดี๋ยวเสียมาเรื่อยๆจะเล่นลับบุบีละไม่จีเวตัวเป็ดนี่นะมาแล้วเจ้าจ๋อ จะได้สิบเดือนเนี่ยงั้นเราบอกอาตาเจ้าอยู่บอกเยอะหูพูดในเดียวพูดขนาดใหญ่เลยนั่นไม่เอาอ๋อหนีเลยมาอ๋อหนีเลยไม่ใช่เดียวไหมถ้าเข็นช่อยดีๆเลยเพราะว่าเอาเนี่ยแล้วก็มาเลยช่วยสวยพอเราสองคนได้พายุเสียมาถ้าเราบอกเว้ยไม่รู้เอ็มมี่มาหนีอะไรเดี๋ยวเราวันต่อไปเลยใช่จะนอนเลยวันต่อไปเลยเออเอ็มมาเลยจะนอนเรื่องเสียด้วยเนี่ยเดี๋ยวนี้ เอ็งเอาเลยมันชิวสุดอ๋อเออที่เห็นนี่มาดีจ้าด้วย
家里头可以的切开的。这个里面三楼道路什么别有所言，今天我被困了吧？都呀，喏。三楼干嘛啦？那右边的黑人家了那边，第一张家女的。对对对。哦，姐姐，哦，起码进来一包，看看那边设备来喏。哦，没设备呢，没设备呢，那边没压把皮呀。哦，黑路嘞，俺那是要去。哦，今天路马路有点抽象些的哩。钓那钓，开门人家路，啥子呀？钓是呀路，伢路拉布路去。哎，你家里不看你有设备来着呢？开门别哟嘞。讲话微信，姐姐，我那时还没生来着嘞，那那那家有的那便宜的了。但那，他妈你也太了，生活比他。对吧嘞？我这个路路爱他亲，看一下亲，真好不？哎妈，你零零七的。你说今天嘛，路都马的，咩阿姨呗，阿不难的。OK， 先做点卖先，我来先标吧没。OK OK， 爸妈，你身上你掉路，不如你考虑出门追来哟。你妈母那边嘛，过夜过天靠他的路，哎我追，你考虑出门追来哟。你那边都过了时的，没俺路追你家的，到底叫你那个老婆要我？不对不对呀，我他们过去了，今天路等我路帮嘛，别个老傻搞我们叫那边的。我爱在里头没被叫，你那边在屁股嘛？哦，没，我那对对对，没表你那边哇，哟，爸妈接他家没落户，打呢，打没落嘞。对，哎，我打起来过来，啥表我不干。啊，表没，表没，表没。哎，对吧？过来，没多少户，他们配追进的啦，没追进啦。哎，这个不好表。我表，没他们配追进，他们追进了，二号表。我哪里嘞？你给我打我来嘞？没有了哇，都累打伤了。哎呀！阿卡拉先生来叫没？对，卡拉先生来叫没？亚比，亚比，阿拉多钱呐？回去啦，老太。好的。哪来呀啦？苏巴罗呀，那盘伢子伊妈拉沙布，他们在拉皮达。嘿，阿那是阿姨。弟弟耶，弟弟嘛，哎嘞。哦，过个啦。OK。我们那盘伢子哩，伊妈拉沙布拉皮达嘞。好，阿露西罗啦。好的，你来等了吧，没暴露。啊，妈不，怕你妈没事吧？我呀，过一下我拉的爱豆，爱我漂亮的宝宝。啊，老婆的话没过个拉耶。没宝宝呀，这东西没忙太个哩，很些对讲了喏。我三刚刚三台的路啊，很些在那路对面三毛呀。我，哎，很些你留哩 ，five star 新鲜的好点的嘛，对对恰恰我累了他了呀。我得有个啦，过里呀，喏，有里呀，把啥子呢标，喏，那不就把嘞，想啥不啥。阿公切大蛋哦！哈，阿拉是罗生的，看巧面呢，我们听你那对比，看巧阿丽，很好，人家切大蛋。啊，把啥进来的？表来吧，表。弟弟来，把啥进来？表来。哦，米巧啥进来？表来的，弟弟也把表来的。嗯，阿拉是罗生，先啥啥，先啥啥要拜呢？拜呢，拜呢。嘿嘿。阿拉是罗生，先黑先的没啥没，哦，明年生日吧，弟弟。对的，对的，嘿，伢的，阿公伢的，十八岁我切开来嘛喏。妈话哦，把啥进来？叫侬追进来喏。行。哦，莫不哩，我格拉啥哩？我吃巴地都蹦地都，阿达咪咪撒钱拿路吧。好，这嘛格拉咪在路些。呀？哦，格拉啥来？咪在在路路路。哦，你哩阿达嘛来得嘞？过年路用表吧嘞？巴里咪阿过年路嘞？过年不圣诞嘛呗嘞？哦 ，OK， 这都就买些路用表吧没 ？OK OK， 你那是在哪个喏 ？OK， 我没嘞喏。OK， 哈表都没有哩，哈没阿路多表都没有哩哇，哈搞个啥新路样的？哎，很吃得来多表了，俺俺们吃得来，我没嘞。我这也没人，没过来吃的是什么萝卜？哎，啥东西？你把萝卜拿来。哦，是外头进萝卜。咱们把面萝卜进萝卜。啊，我不领，太小不拿喽。没过来吃是什么萝卜？很有，很有味道呀！你啥东西呀？俺老表了。啊，过去了，到我家。最近呢，很牛，再牛也不了。你老过去呀？啊，我靠，我也觉得好的。哎，这有个辣椒的，哎，香啥的，你往俺吃的吧，有个辣的。不得往我这边多做点肉，俺们吃的地方，哈。现在我们没退过，现在我退过关嘛的。现在嘛了，搁哪里啊？现在不关，这里嘛关不。妹妹妈妈，这妈没有路，很少表白路了。哎不，哎，这工作几年了？没有看小妹呢，今天我表白路去，没你们吃大大的包大的。哈哈哈哈哈！有个这么个来，好，你给咱们这来。嗨，你干么那番？你家在？没那啥人家？就那路回他的，很牛。我退家的，我退吃住，太方便个了，对不对啊？不怎么，不对。我这钱都留我，我这一盘来比比的，哎哇！留来一杯米啊，屋里煮的嘛，留下来弄。
တကားတလေးတဲ့အိမ်မက်လက်လာအောင်ဘုလိုဟာငွေကြီးရတယ်ဟာငါလက်လာကျင်တာပေါ့ကွာဒါပေခက်တာအိမ်မှာရှားဒီကူမကောင်းဘူးကွာဟုတ်အိမ်ကခင်မီးမီးနဲ့ငါနဲ့လုံးဝပြီးမကိုက်ဟွတကားလေးသူ့ကိုဒီမှာထားခဲ့ပြီးတော့ငါသမီးများရှိရာရန်မှာတွားနေတောင်ကောင်းမလားလို့စဉ်းစားဘာဘာဖြစ်လို့လဲဦးလေးဘာဖြစ်ရမှာလဲကွာအဲ့ဒီလွတ်လပ်ရေးနေ့တုန်းကပေါ့အဲ့ဒီညမှာငါစင်မော်တက်ပြီးတော့တခြင်းဆိုးတာကိုဘယ်ကောင်သွားညောင်းရသတင်းသွားပေးလိုက်လည်းမသိဘူးဟာအတီးကကအဲ့ဒီညမှာငါဆိုတဲ့တခြင်းနေနဲ့ပတ်သက်ပြီးတော့ပြဿနာမနေကတီးကိုရှင်းတော့မပြီးဘူးဟာမင်းလည်းမိမယူငါလိုမဖြစ်စင်နဲ့တဲ့လားဟမ်ကိုယူမဲမိမရှိမှကိုရဲ့အတိတ်ကဇလန်းနေကိုစမြုံပြမိပြောတာမျိုးစပြီးနောက်ပြီးပြောတာမျိုးလုံးဝမရှိစင်နဲ့နော်အဲ့ဒီပြဿနာအရှုပ်တော့ရှင်းတော့မပြီးဘူးဟာဒါဆိုဦးလေးဘာဟိုပြဿနာအကြက်တည်းရင်ဆိုင်နေရတာပဲကျွန်တော်ကဦးလေးတို့ကိုအကူအညီတောင်းလို့ဘယ်လိုပြောမှန်းတော့မသိတော့ဦးလေးတို့ရပါတယ်ကွာပြောပါမကဲပါလေဟိုတရားတော့မဟုတ်ဘူးလေဟိုဦးလေးသူသားသမီးတွေကရောင်းမှရှိတယ်မလားကြည့်တို့ရဟိုစာပေသမားတွေနဲ့တဲတဲဝင်ရှိတယ်လေဟုတ်ပါတယ်ကျွန်တော်နိုင်ငံတကာဟင်းချင်ကြီးစာအုပ်တွေဝခိုင်းနေပါဘာလို့မလို့လဲအေးမင်းဟိုစာတော့ဆိုင်ဖွင့်မလို့လားဟုတ်ပါဘူးလေးစွာကျွန်တော်ကကျွန်တော်ဒီပါချက်စားဟေးဟုတ်လေလေဟိုကျွန်တော်ကကျွန်တော်အိမ်မှာဓမင်းချက်စားဟင်းချက်စားမလို့လားဘင်းဝါဒနာစမ်းမယ်ကွာအေးပါရပါတယ်ငါမှာပေးပါမယ်ဟာကျေးဇူးတင်ဦးလေးပါจอดเลยมาดูดิจ๊ะตอนนี้เวียนကိုယ်ကမီးပေါ်ရောက်နေမှာအရာဟိုအဲ့တည်းလူတမင်းဒါတွေးနေတာဆိုင်ကြောက်တော့ဟုတ်ကဲ့ဟုတ်ကဲ့ဟာကိုလေးဘာလုပ်ကြလဲဘာအဲ့တည်းရောက်နေပြီဟာဘာလုပ်နေလဲကိုမအဲ့တည်းရောက်နေတယ်ရောက်တယ်ဘာဖြစ်လဲကိုစရိုင်းရောက်လို့မရဘူးဒါမှစားစားကြီးဝင်ပြန်ပြန်ဒါတောင်းဝင်ရမယ်ရောက်တယ်ဘာလဲဒါတော့ဘာလဲကိုလိုဝင်မှာရပါဘောဘာလုပ်မှရမင်းတော်ကငါတကယ်ချက်တာမဟုတ်ဘူးမင်းရဘာလုပ်မှာလဲကျွန်တော်ပြောလို့ဘာလို့ဘာလို့ငါ့မှာအကြီးนี่ปุ๊กเนี่ยชอบโชคดีผมก็อะไรอยู่มันไม่อยากทําเนาะชิดใหญ่ก็ทําไม่ใช่มาเลยมาซะมาแกมึงมาပြောတော့ไม่อยากทําซะบากว่าหมาเนี่ยไปไปไม่ใช่ซะฮะดีชิดซะดีมาผมไม่รู้จักว่าดีซะมากว่ามาตองแกดีๆนี่ซะมาเราပြောล่ะนะทําดีๆนี่ซะมากว่าเดี๋ยวๆกันแกนี่กูตะวันมาเนี่ยมันไม่รู้อ่ะกูมาไอ้ทําเนี่ยเนี่ยๆๆๆไอ้เหี้ยหมดแล้วฮะไอ้เนี่ยนี่ชิดลงดิยาซะဘာလို့ဘာလို့ညစ်တာဘာလို့အဲ့ဒါကိမေဟွာကိုတိစားရှိတယ်ဘာမေးလားရှင်ချင်တော့တော့ပါဘာလို့ဟောကလာဒီလိုတော့ဘာလို့ငါလိုက်တယ်တော့ကလာဟဟာဘာမေးဆောင်းတော့ဘာကြီးတယ်ညစ်လို့ရရမောက်တာလာချစ်ကုန်ဘူးလားဟောကလာလေဟာဒီလိုဟဲ့ဟိုတကယ်ချစ်တာလည်းတူအောင်လုပ်အောင်လေကြည့်ရအောင်ကစားကြစားစားကြည့်မလို့
ไม่ใช่พี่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 ไม่
我来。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 
လူလေစားတော့တာဆင်းပြက်လာရတာရှိရဲ့ဟမ်အဲ့ရရှိတယ်အဲ့ရကောင်းနေနော်ကောင်းတာဗောစိတ်နဲ့တွဲပြီးရလေးစားခွင့်လာကောင်းလားမသိဘူးတွဲဖို့ခွင့်ရမှာဗောစိုင်းမတော့ဆိုတော့တွေ့ရအဲ့ရှိတော့မင်းဟမ်အော်ဒီလိုအဟိုးဒီလိုစိုင်းမချက်တဲ့ဟင်းလိုပဲသူချက်တတ်တယ်စိုင်းရဟင်းတဲ့ဒေါ်လာနဲ့ဒီကောချက်တတ်တယ်အဲ့ဒါကိုပြောတာပါတော်ရင်းမမရှင်းနေတော့နော်မရှင်းနေတော့အထုတ်မတက်ဘူးအဲ့ခါလိုက်အဲ့ခါသားပါကွာရာဂျေရာနီဟုတ်ဆက်ရတာဆောက်တော့ပါဆက်တယ်လားတငယ်ကြီးနေလေဒီသူတို့လာရောတငယ်ကြီးနဲ့စားတော့တုံတုံလွတ်ပြဖို့ကိစ္စမလွတ်ပြရသေးဘူးဆရာမဟုတ်ဘူးဆရာမလွတ်တော့ချားလေကိုမထိုင်အာအေးဒီလေအေးဒီဟာမချဘူးမင်းကရှောက်ပြီးကလာလေးရလေနင်းနေချားလေဗာမင်းအိပ်ပြောအောင်မချားလေနင်းနေနင်းနေမင်းရောအဲကျွန်တော်မတော့ဟာဒီကိုကလာလေဟာညီကိုတောင်းမလဲဘာလဲကိုမင်းမတောင်းထမ်းလားနင်းနေပါအေးနင်းနေနင်းနေနော်အေးမနဲ့လဲနင်းနေနေလဲလဲနင်းနေညံ့နေလဲနင်းနေဟုတ်တယ်မင်းကသကောင်ထိပါနင်းနေအသက်ပါတစ်ဖြည်းနဲပြီးတူလာလိမ့်မယ်ဟမ်မင်းအသေးချောက်ကြီးခုအသားတော်မဲနေရဲ့ဟာနင်းနေနဲ့မဲမဲနဲ့ဝမ်းဆက်ကလာအေးမင်းပြောနေရကလာဝမ်းဆက်လေးအေးကလာလေးမကလာလေးပြောနေတို့ကကိုယ်ဟဲ့အချင်းတို့တော့ပြောအေးနင်းစမကွာဟာမလုပ်ပါနဲ့အကိုကြီးအကိုကြီးစိုးစားပါခေါ်မချင်ပါလေကမလေးပြောင်းလာတယောက်မှနားမကြဘူးအကျဲကြီးဆိုဩဟလာနားမကြတော့ငါမဆိုးတော့ဘူးလေကျွန်တော်အားပေးမယ်လေကျွန်တော်အားပေးမယ်တို့တော့ဆိုလိုက်နော်ဟုတ်လားမင်းအပြင်ဆိုပြန်တီးပါလားကွာကိုရဲအတန်ကောင်းတယ်လို့ပါကိုရဲလှုပ်ဆောင်ပါကိုရဲအတန်မကောင်းဘူးကိုရဲရုပ်နဲ့ထိန်းဆိုလို့ရပါတယ်ကိုရဲကလာလေးသဘောပေါက်လာပြီချားလိုက်သားကလာလေးသဘောပေါက်လာညီဘဝန်ကွဲလေးချားလိုက်ဘဝလိုက်တီးလာပြီချားလိုက်အမြင်မနေကဲလှုပ်ပါလှုပ်သားဆိုဘာချင်းဆိုလဲအဲဘာချင်းလဲဆိုတော့ကကလာခိုင်းဘာတောင်းစင်းစားမြောက်စင်းစားရှောက်စင်းစားမနေအဖိုးလေးသူတပုတ်ပဲရတာအဲ့တော့ပဲတီးလိုက်ထုံစံတိုင်းကလာလေးသူလဲသူကတော့အကိုကြီးဟုတ်တယ်လေဟိုဘက်ကကြားသွားအကိုအဲ့တပုတ်ပဲရတာသူတို့မကြားပါဘူးနားလေးနေရသားမင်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 းတီးတော်ရောင်ကြီးတေး
ไม่เพี้ยมเลยดิลูซอเลยอุ้มมองเทียบแต่ไม่เพี้ยมเลยดิลูยิ้มมีโยต้าเราเนี่ยดูเรน่าเฮ้ยนี่แม่เราแบบโอ้จีไรด่าเลยอเมลีมีโยต้าเราเอาหัวมาเข้าผู้ผู้สูเลยตะเชี่ยวหน้าทองจีบาลาเสียมากูเป็นเตสวยอังชิดดอกไม้เลยดูมาดูมาดอลลี่ไอ้ตะเชี่ยนี่สายเสียมาเลยยูเอฟบีสูท่าเราไม่เข้าผู้จังเสียมาเลยยูเอฟบีสูท่าเลยตะเชี่ย อุ้มมองเที่ยงเลยเห็นฉันเลยกันเลยเช่นเดิมเลยเช่นทำไมว่าเสียยาวไปใส่กูมาเลยเนาะยังเสียดีอ่ะตัววามีช่อยเลยอยู่ตามวิลล์กูใส่เหมือนซานเลยเนาะที่เช่นที่พี่อุ้ยเล่าแล้วล่ะนี่เอาไปสั่งจีเอาไหมบ้าเลยที่ที่เราไปพี่อุ้ยเล่าไม่รู้พี่อุ้ยทำอะไรอ๋ออะไรพี่อุ้ยเล่าไม่รู้จะทิ้งชาพี่อุ้ยมาไม่เข้าตาแล้วฉันเนี่ยรู้พี่อุ้ยทำไมแม่ชอบมาทั้งนั้นเนี่ยก่อนยังเที่ยงมันยิ่งเหนื่อยไปส่วนไปรู้แล้ว มันเลยมีช่วยเงาเนี่ยยิ่งโยนนี่เลยเนาะยิ่งโยนนี่เลยนอนเลยจ้าตัวนี้จะมูชอบีมาเนี่ย กูมองเขาดูอีกอย่างตัดชิ้นสุดท้ายจ้าจ้าจ้ากูเมื่อวันอีเป่าตาเราดองมาเก้าเนี่ยตั้งแต่เนี่ยเสียมาตัดชิ้นสูงเนี่ยนะงานน่าจะเป็นการแต่ทีวีเจี๊ยบพูดไม่รู้น่าท้องในไรเดียวกันเฮ้ยเรื่องมั้งตัวรู้มาแต่ตัวรู้ตัดชิ้นสูงแล้วไม่เอามาพิจารณาฮะเสียเลยตัวรู้ว่าตัวรู้ใส่เงินซาร์เลยเจ้าเลี้ยงอะไรอยู่ตัดชิ้นอะไรเนี่ยยิ่งพูดอะไรใช่ไหมเสียพอไม่รู้เต็มที่ลงเลยอะไรเลย เสียเลยเสียยินเนี่ยข้าซาจะดูตัวเราตัวไวไปดูเปล่าเนี่ยเต้นอะไรไปดูอ้าวดูเปล่าฮะนี่ใช่สิสูอ๋อเฮ้เสียโอเคจะไปเล่นสูบีมีเล่นสูบีบีอ๋อเมียเสียมาบอกว่าใจหัวใจเสียเฮ้ฮะสูอะไรกูไม่รู้ใจเสียแล้วเสียเฮ้ใจเสียแล้วทุกท้องมีเอ็มมาวันเว้ยอินจิน อินจิ้วฮะเมียเลยวะเมียเนี่ยดูเนี่ยยายเชื่อไหมตัวเชื่อเปล่าเสียมาเปลี่ยวเสียมาเปลี่ยนอะไรมาแล้วพี่เปล่าจะนอนแล้วเสียอากูเนี่ยอัตตะโกเจ้าหนอมามันนั่นเถอะตู้เสียตัวนั่นเชื่อมาไล่ไปดูตู้ยิ่งจะกันเปล่าเปล่ากูเปล่ามาเสียเอ๋เปล่ากว่าเปล่าเปล่า มอดีบ้างมอดีก็เลยเลยเฮ้ยเดี๋ยวตามหนูนะเข้าไปก่อนเลยจะมาไล่พวกเบบี้เลยเฮ้ยไล่ก็ไล่ก็ที่เนี่ยยังอุตายาลาป่าเลยนี่เล็กนี่พี่กระเพาะมังสวิรัติโน่มาแล้วแล้วก็ไล่ก่อนเลยเฮ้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 
ကျွန်တော်ကိုတထန်ဥမမောင်ထိတ်ကလေးလေဒီနေ့ကြပါပဲဝတ်သားနဲ့မရန်ဒီစားကျင်တယ်ဆိုကျွန်တော်အခုသေးသွားပြီဘူးအခုလည်းဗန်စီကူးလေးပေါက်လဲမသိဘူးအိမ်မှာဟင်းချက်တွေပါသေးလို့ဟမ်ကိုမောင်ထိတ်ကဟင်းချက်တင်တာလေဟိုကျွန်တော်ကိုကိုကလာလေးအသားမမဲနဲ့လေဟဲ့ကျွန်တော်ကိုကလာသူ့တဲ့သင်မင်းကိုကိုကြီးကလာအသက်ကြီးမှအာယူထားပြီးခင်းချက်တင်တာဟဲ့လောက်ကိုလေဟဲ့ မင်းနဲ့မဆိုင်ဘူးတော့ဒါမင်းမျိုးမင်းနဲ့နော်မင်းမျိုးမင်းနဲ့စကားပြောနေရမင်းနဲ့ပါမလို့မထိုးတော့မင်းနဲ့မဲသွားငါနဲ့အင်ကြီးနဲ့စကားပြောနေတာမင်းကဝေတော်တာကွာဟမ်ဒါမင်းမျိုးမင်းနဲ့သွားစမ်းပါကွာသူကြီးတွေကအယူထားပြီးပြောတာကိုအုံတော့မရှိတဲ့ကောင်တွေကအဟုတ်ထင်နေတာနော်ဟဲ့ရွှေထီးစောင်းရည်လာမပြောနဲ့နော်
ก็ไม่มีอะไรเลยส่วนเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้าเนี่ยกูต้องอย่างมีอาซาเลยลูกเฮ้ยไม่รู้อะไรกูจะรอเจ้า
哎，王哥，那你们把这皮筋拿来挂，皮筋我们都挂。哎，哈哈，好，我来干了，看我包里吧。咱那把买点米线我们都，哦，把给他洗了，我来干。皇帝洗了，洗了，洗了。有马达来的，别这样洗了，我挂。哦，好不？过来，过来，我来，我来。啥嘞？哈？哎，我来。哈，我来。来，小子，来，说白了挂，好呀，天桥米路一般，把米路在那里拉煤呢。 没嘛，他那啥屋里的叫了，这你表弟的哩，啊，记住这里的屋里的话，碰上来我就来往屋里的了，阿那家伙，其他嘛的话，明天人家才表弟路过，啊，啊，太晚了，不差么，第二里，我搞到龟山嘛，这千里万里水，搞么啊，啊，虽然我屋里的话，搞到啊，啊，人家送下来了，嘿，哦，你公家的家的偷奶奶，嗯，好生生的奶奶，哎，好过，我给你介绍不，啊，屋里的不能不给你介绍嘛嘞，第二嘛的介绍。 阿妈，你干啥子？哎，走。啊，大哥，我明天没，先不急，那我今天帮你们来添加来着，我还没上。 第一单龙呢，不得比哦，亲戚妈没先哭些。都好嘞，阿龙有别心的，别话了，没有明天了。你写多少啊？够写多少？都要多少啊？够。啊！阿龙家我来呀。啊！ 你娘家老给咱买了给伢，怎么都爱吃那个？我干住！哎，哎，谁啊你？没看见没收入钱呢？你那拿我两条不光带月嘛？俺们那，反正多来着。我不要来帮你，就不来我他了，见啥来了？我看住。先别吃药多来着的了，俺的旁边的兄弟落下来了。哪里吧？ 好，谢阿里，我给他来把了，谢阿里，什么那样年龄啊，我他了，下一年不收呢，阿里保密啊，别再把钱拿着了，是这保密慢慢标，慢慢标。看看到的嘛，这都是我们也带的。哦，先找到有阿爸了，别再找了标，别再找了。没没一年说。先找你咋了？家里有关系咋了？我不管。 妈，妈，好了，没得啥傻逼的。我给傻逼玩的，他来你傻的没有？就一件嘛的呀，就一件嘛的。我这啥子哈嘞？怎么又一个？哦，没的。
ไม่ใช่เนี่ยถ้าเป็นแล้วถ้ามันเป็นสัมภาระเราช่วยลงไม่เอาพี่มองมองที่กับยาเป็นสัมภาระตั้งทั่วไปรูปีละงาจะจะเสพปุ๋ยน้องตุ้งเลยเที่ยวเปียอ่ะล่ะเออแต่น้าเสียเลยเนาะแต่น้าเสียว่าก็จะแต่น้าเสียว่าฮะมาดีดูซีดันจีเอาเปียวละจะมาจ้าเราก็ซีเนี่ยสู้เฮ้ยเฮ้ยอะไรป่าเราเลยไม่ว่าเราดูยี่เนี่ยจีอะไรแต่นี่เนี่ยดีใจเนี่ยมาอีเมนอ๋อไม่มาเราตัวเจ้าละไม่เปียวละ ที่ช่วยเลยเด็กข้าซานี่อะไรเนี่ยเจนนี่หนีบาบีอ๋อตัวเราเราเยาว์ยังไงเนาะมาว่าเราดูยี่เนี่ยกูเปียวเลยตายหลับไปเนี่ยอะไรเดี๋ยวเราไล่ปูจินะโอ้ที่กันเลยเจ้าเราข้างหน้าเปียวเลยโอ้ไปเช่นยามเปียวละอ่ะโน่โน่โน่ฮันโน่ว่ะโอ้เปียวเลยอะดูดีท้องมาไม่ตีดีเลยตัวเราหลับเนี่ยอะไรอุ้ยสิริบอกฮะยูไล่ละที่ดีเลยหึผมมาไล่ปูไปแม่ดูอะไรเส้นเนี้ยสุดแล้วตอนไล่มาเนี่ยดูเลยเด็กไล่มาละที่อะไล่ปูไปจินี่
ยังซาเลยยังซาเลยยังยังซาบอามันอะไรคุณเจ้าไปยังอยู่เนาะยังอยู่เลยยังไม่ได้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 ไม่
这咋的？那我这咋？这咋？哎，大哥，这不会呗？回来，那我回来没压力。哎，这不会回来了嘛？哎，对，你也咋了？哦，哎，你这里，你这里，你哪里？你哪里咋了？好哥，我别的，我干啥？你别。我干啥？咋哪里的？就那，哪里没有呢？没哪里咋呢？咋哪里的？就那，哪里没有呢？没哪里咋呢？咋哪里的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 ？咋
ใช่ครับกูเท่จนเราเสร็จซะลูกยาดีล่ะอ๋อมินูฮะเนี่ยงาเป็นมินูมดราดูพี่นี่อ่าพี่ว่ามะกอกเหมียวเฮ้เหมียวเหมียวยาไม่สบายอยู่หรอมึงจนเราไม่อยู่เดี๋ยวมึงเนาะใช่ครับจนเราไม่ทําก็ลาเลยอยู่กันลาเลยอยู่กันกว่าเลย ไปมาปูใส่มาละอ้าวไม่รู้ไม่ติดมีอะไรหรอกพอปูจะขึ้นแล้วเนี่ยไปดูจ่าเลยไปจ่าอ๋อทำไมเนี่ยนี่ก็มาคุยกันแล้วพี่บอกนี่เลยพี่บอกนี่แล้วเงี้ยได้จ่ายเงินเอ้ยโอ้แต่บ้าแล้วที่เดียวเอาไปเดี๋ยวนะที่อยู่ด้านล่างเนี่ยนี่ก็ได้เฮ้ยนี่ก็มีตัวเล็กใหญ่สักตัวทำไมเลยนี่นี่เลยเว้ยอ้าวมีชอบอะไรไหมนี่อะไรก็ได้ดูคุยกันเพื่อเด็กก็รีบเว้ยเนาะอ้าวเข้าใจเลยไม่ใช่ไงไม่ว่าไอ้ว่าไม่
ช่วยมาอุ้ยเล็กขนาดนี้ไปเอาไปชูกันในตัวจิ๋วได้ไหมล่ะเว้ยล่ะไม่เว้ยอุ้ยรู้เปล่าเนี่ยนับพันนู่นนั่นตัวอะไรเอาเท่าเดียวตัวนี้เสียไหมยืดกุ้งนี่ได้ชีได้เลยเนาะ
ไม่รู้เหมือนกันไม่รู้นะว่าไม่รู้นะว่าฮึถ้าสมมติเราไม่ไล่ชนเราอ่ะฮึโอ้ยวุฒิจามาเลยไม่ไล่ชนเลยจนที่มาชี้เนี่ยไปจนเราพอเพียงหนีไปเก็บไปเข้าไปเลยถ้าสุดท้ายไปเลยเนาะอ๋อผมมองเถอะจะมาดูมาเลยหรือใส่ชามไหมเนาะอ๋อไม่ไหวอย่าไปดูเจ้าเรื่องดีจ้ะ ที่นั่นเดี๋ยวเสียวุฒิจามาเลยที่นั่นมาพาลูกมาหมดเลยที่นั่นจะมาพอสองหรือสองเจ้าไม่รู้จะมาว่าอย่าลูกจะเลยที่นั่นไปเขาเดี๋ยวไปดูนี่มั่งเก็บไว้เราดิชิบยาวดีกว่าเนี่ยเราจะได้ต้อนไปเนาะเออเดี๋ยวจ้าดูมุดอ่ะเฮ้ยพอจำเออพอจำเฮ้ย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 พ
亲家，有。哦，谢谢你啦。好的，谢谢你啦。嗨，今天你也是很大呀，那。哎，好的，小毛利。啊，没有变嘛，你没见你的努力多少？今天的大家给我一些礼拜。小毛利，我们不用的，就那路边屋里有的嘛，高档的、大个的，你拖垃圾的，那我你念没？今天你就把咱们家，你多大没家呢？你在哪？哇！ 今天嘛是礼拜不？今，我家里来今，那就不把招奶的嘛，对嘛？我招车进来的，礼拜的，哎，哎嘛，那就这样远，太远。我嘛，平常招车都。啊，我六千万，今天嘛，你老爸的运气对吧？哦，招车就是六千万的，对吧？今嘛来，今嘛是家务嘛吧？今天我哩，你要咋办呀？ 几人看不呢？你喊他爸呢？为什么你妈呢？打个那帮问题嘛？哦，大兄弟去接来了，先把家务了，先把家务做对嘛吧。啊，那平时的要，明天的你老家做了，打个那帮问了，把路大兄弟的批下来的不？哦，他的大兄弟说不嘞，哎，不做不老几的不？一不做，努力把那路都开下来了不？先把哎，你不啊？买小小奶奶搞的不？先把哎，没得小，小奶奶搞的不？先把哎。 这个什么就知道吧。知道的。知道的。他不会讲的，我们这，那我们这表里啊，谁跟你呢？是喊他爸讲表里啊的。啊，表外，对吧？这那讲表了。
ကျွန်တော်ကျွန်တော်ကလေဟိုလူယူယူစကားလည်းမပြောတဲ့ဆိုဟိုကြီးသားလည်းမထားဘူးအဲ့လူလေတခါမှလည်းမပြောဘူးကျွန်တော်ပြောတဲ့စကားအချမ်းမဟိုနားတယ်လေဟိုကန့်လန့်ယူဘောဆရာရယ်အဲ့ဒါကျွန်တော်နားလည်းပြောရအောင်နော်ဘောတယ်ကျွန်တော်လေးပြောတကယ်ကြည့်တာပါကတိကျတော့အဖေအဖေမပေးနဲ့တော့အဲနည်းနည်းတော့စဉ်းစားဖို့ဆရာမစဉ်းစားမကြည့်ရှေ့ဘူးကအဖေပေးမဲ့ပြောင်းနေလို့လေဟိုမသိပါဘူးဆရာကျွန်တော်လေလူလူကြီးတော့ကျွန်တော်အမမန်းတတ်ဘူးဆရာမကျွန်တော်ချက်ချင်းအဖေပေးလိုက်ရင်ကျွန်တော်တို့ဒုက္ခပဲပေါ့နော်အဲ့ဒါစဉ်းစားတာဆရာမရဲ့ဩဒုက္ခကြီးကျွန်တော်ပါဇက်ကလေအသုံးမမကျဘူးဆရာမရဲ့ဒုက္ခဆရာကလကလေးမပါလားဟမ်ကလကလေးဘာလို့လဲပါဇက်မပြောညှက်ထားမလို့ဆရာမမင်းရောမင်းတို့တွေအတူရှိနေကြပဲသူကိုရခံစားရတယ်ကွာမင်းလေအလိုမလုတ်တင်ဘူးမလုတ်တင်ဘူးရှစ်ဘိုင်းလာပြောနေရလေခံတွင်မြောက်အချစ်ခံစားမှုတွေကိုရင်ဖွင့်နေတာလေဒီမွေးလုံးနဲ့မင်းနဲ့တူလာတူပါတာနဲ့စာရစင်ရိုမီယိုနဲ့ဂျူလီယက်တို့ဘုဖြစ်မခံနိုင်ဘူးအင်ဂျင်ဘုဖြစ်မခံရှစ်ယူကြောင့်ပြောနေဘိုင်းလာပြောနေရရှစ်ဘာပြစ်ဆင်တာလေရှစ်ဆက်နဲ့နဲ့ပြောမင်းနဲ့ဟိုကောင်ကြော်ဆိုးနဲ့မင်းရလွတ်လွတ်လပ်လပ်ရှည်နေခဲ့ကြတယ်အချစ်တော့တိုက်ပွဲဝင်ခဲ့ကြတယ်ဆောဟွအစ်မရဲ့ကိုကြီးကိုရကိစ္စပါရှင်းနဲ့မဆိုင်ပါဘူးဟာမင်းဘာဖြစ်နေလဲဘိုင်းလာပြောနေမှလည်းမသိပါဘူးအင်းနီးနားချင်းဆိုပြီးအားနာလို့နားထောင်နေကိုကြောက်ဆော့ဖယ်သားမို့လဲဈေးသားမလို့ဒီနေ့ပါချက်စားတာမို့ဟောဈေးလည်းရောက်မှာပဲဟိုဒီတော့ချက်စားမှုတည်းပဲဝင်လိုက်တော့ဟိုအင်းကြီးကဈေးကတော့ပြန်လာပြီအမှန်တခါပြန်ပြီးတော့လိုက်ဝယ်ပေးမယ်ဟာလိုက်ကြည့်လိုက်တာအင်းကြီးလေးရဲ့ဈေးသားမလားဟဲ့ဟေးပါပြီဟာမင်းတော့မိမလေးလေမလို့တမျိုးလို့တမျိုးအခုတမျိုးတော့ကြတမျိုးတိတ်တော့ကြောက်တယ်တိတ်တော့ကြောက်တယ်ဒီလေးရေဟောဟေးဘယ်လိုပြောနေတာပါဘောပေါက်ပြေဆရာရေဆရာကားတိုင်းကြားရကျွန်တော်တခါလေတော်ပြီလားလဲထူတယ်ဘာတရင်တော့တတော်မော်ထိနေဆီယမာလေးတို့အစီပြေသွားကြပြီနဲ့တူနေဟင်ကမင်းမင်းအဲ့ဒါဘယ်လိုလုပ်သိလာတာဟာတတော်မော်ထိကနှင်းစီပန်းနီနီရဲရဲတွေတပွဲတပိုက်ကြီးနဲ့ခြံထဲကိုဝင်သွားတယ်ဗျာမင်းကလေအဲ့ဒါဖျားပန်းတင်မှုပန်းဝင်ခဲ့လိုက်တာနေပါဘောကွာမင်းမဟုတ်သေးဘူးဆိုင်ကျွန်တော်စကားမဆုံးသေးဘူးအဲ့ဒီနှင်းစီပန်းတွေကိုပေးလိုက်တော့ဆီယမာလေးကနှင်းစီပန်းတွေကိုကြည့်ပြီးတော့အယံကိုသဘောတွေကြာနေတာဆရာရဲ့ပြီးတော့ခြံထဲမှာလက်လျှောက်နေတဲ့စကားပြောနေကြတာကြည့်ရတယ်ဆိုတော့မနာလိုတော့ဖြစ်တယ်ဗျာဟုတ်သူတို့ဘာတွေပြောကြတာမင်းတေချာနားမထောင်ခဲ့ဘူးလားဆရာလည်းဘလို့လို့နားထောင်လို့ရမှာလေဆရာကိုကြည့်ရတာအားမရပါဘူးဆရာရေဆရာဒီတိုင်းနေလို့ရတော့နော်သူများနောက်ကိုပါသွားတော့မှာအဲ့ဒီမှာအားဆရာလာပြန်ပြန်ကြရင်ဟုတ်ဒီဟိုမဘဲကျော်ကခု90ဟုတ်ပြီးတော့တူဦးကျော်ခု90ဟုတ်မန်လေးဘဲကျော်ကခု90အားလုံးပေါင်းအကျော်60ပြီးတော့ရှမ်းခေါက်ဆွဲက15ပွဲဟုတ်ဆရာဟုတ် share လုပ်ပေးလိုက်မယ်ဆရာအဲ့ဒါဆိုရင်မနေ့9နာရီနေလေးကိုလာယူခိုင်းလိုက်မယ်နော်ဟုတ်စရာဟိုကျမတို့ဆိုင်ရ6နိုင်ဆိုဖွင့်တာရပါတယ်အဲ့ဒါဆိုရင်ဟိုကျွန်တော်ပတ်စံတစ်ခါလေးရှင်းခဲ့မယ်ဗျာဘယ်လောက်ကြလဲတွေ့လဲဟိုအကျော်က3000ရှမ်းခေါက်ဆွဲနဲ့ဆိုတော့1500ဆရာအေး1500တွေပဲလုံးနေပါနဲ့ကိုချင်းချင်းနေ900ချော့လိုက်တော့နော်ဆရာလဲဆရာတို့ကသထွေးနေများစစ်နေရသေးအကြပို့ထည့်ပေးလိုက်မယ်ဆရာဟုတ်ပါပြီအဲ့လောက်မကြီးပါနဲ့နော်အပြည့်ပေးခဲ့မယ်ရော့ဒီမှာတောင်းတထားအဟားဆရာငါရပြားရမနော်ဒါနဲ့ဟိုခမရယောက်ျားစင်မရောမမြင်ပါလားအိမ်ခဏပြန်နေဆရာမကလေးမရှင်ခမရယောက်ျားကိုကယ်လ်ဆီယမ်ကွေးကတိုက်လိုက်ရောဘာဖြစ်လို့လဲဆရာအခမရယောက်ျားဟိုအယိုးထဲမှာအားမမရှိတော့တာဟမ်ဖဲ့နေဗျာတက်ကြီးမာရသွန်ပြိုင်ပွဲမှာနှစ်တိုင်းပထမအခုဟိုတရဦးမောင်မောင်ထိတ်လေဝင်ပြိုင်ရောခမရယောက်ျားမရှင်နိုင်တော့ဘူးဟဲ့အဲ့ဒါကြောင့်မလို့ကယ်ဆီယမ်ကွေကတိုက်လိုက်လို့ပြောတာအမလေးဆရာရဲ့ကယ်ဆန်ကွေကတိုက်ဆရာမလို့ပါဘူးကျမယောက်ျားအားရှိပြီးသားပါကျမကိုပဲကြည့်ကျမကိုပဲကြည့်ဒီမှာဟိုကက်ဆီနိုကော်တရာကိုလေကျမယောက်ျားကဘယ်ချင်းထားပြီးဟော
ဝဲကြီးမှာထားရဲ့လို့ရတယ်ဆရာကြီးထားရဲ့လို့ရတယ်အခုဟာလေရှော့ပြေးလိုက်တာရှော့ပြေးလိုက်တာရှော့ပြေးလိုက်တာဟုတ်တယ်ဟုတ်တယ်ဘယ်လိုရှော့ပြေးလိုက်လဲဟာဘုကလာမဆင်မကြီးဒါထိုင်တော်ပဲဗျာဘာကြံအခုကြီးတခုတော့တောင်းနေတယ်ဟုတ်ကျွန်တော်ဘာများညီရပါမလဲခင်ဗျာဗျာသိရိုးသေးလုံးအကြီးနေပြီပုံမှန်ဆိုရင်ရပါတယ်ဟာပုံမှန်ဟေးအမပုံမှန်တစ်ခွက်တည်းဗျာအေးအေးရှင်းတော့မောက်မှာကြဟုတ်ဟုတ်ဘုံမောက်မှာလေးရှက်မှာနေရလို့ပုံမှန်ဆိုဟောမင်းကတစ်ပတ်ရင်ဘာခိုင်းမှာမဟုတ်ဘူးခါတိုင်းလိုပဲပုံမှန်ပြောဆိုဆက်ဆံအဲ့ဒါကိုပြောတာမပါဘူးနော်မချပါနဲ့ဗျာလာကနောက်တာပါကိုကလိုက်ရဲ့ကဲကျွန်တော်ဘာကူညီရမလဲအိမ်ရွှေ့ဖို့လားခြံရှင်းဖို့လားပြောဘယ်အိမ်မှလည်းမရွှေ့ဘူးဘယ်ချမ်းမှလည်းမရှင်းဘူးအဲ့ဆိုပါလေဒီလိုဗျာဒီနေ့ကျွန်တော်ရောက်ွက်ထမှာလွတ်လိုက်ရင်ကိုကြီးကလေစကားပြောလိုက်လေလူရင်းကိုမရောက်တော့ဘူးအေးဟုတ်တယ်ဟိုဒီလိုကိုစင်မကြီးဒီနေ့လွတ်လိုက်ရင်တက်ကြီးမှာတော်တော်ပြိုင်ွဲမှာလေကျွန်တော်တို့အကိုလေးကိုမပေါင်းထိတ်လဲဝင်ပြိုင်ဦးမှာဗျာဟာကောင်းတာဗောဟေးကောင်းနေကောင်းနေအေးမနစ်ကတဲ့ဒီနေ့ကိုပို့ပြီးစီကောင်ကျွန်တော်တို့အကိုလေးကိုမပေါင်းထိတ်ကဦးစီးပြီးလုံတာကိုလေးသိပါလားကျွန်တော်သိတာဗောသိပါလေဒါတော့သိပါလေအဲ့ဒီအတွက်ကိုလည်းအလှငွေ3ဒိတ်ထည့်ထားသေးတယ်ဟာပူကောင်းတာပေါ့ဗျာခင်ဗျားတို့အကိုလေးကအစားအသောက်နဲ့ပတ်သက်နေတာကစီနေတာဒါမျိုးကြရေရောသားပဲကျွန်တော်တို့မျိုးရိုးကအသုံးနဲ့အဖြုံးခွဲကြတတ်တဲ့မျိုးရိုးဟာမင်းကလေကွာမင်းကားတဲ့တော့ဆိုးနေပြီလူရင်းကိုမရောက်ဘူးဘာလဲဒီလိုဗျာအင်းဒီပြိုင်ပွဲနေမှာခင်ဗျားနှစ်တိုင်းပထမကြီးပဲချိန်ရတယ်ဟုတ်တယ်မလားဟုတ်ကဲ့အဲ့တော့ဒီနှစ်တော့ဒုတိယလောက်နဲ့ပဲကြီးနေပြီဟမ်ဟုတ်တယ်လေကျွန်တော်ညီမပေါင်းထိတ်ဝင်ပြိုင်ပါလေအဲ့တော့သူ့ကိုပထမဆုံးရအောင်ကျွန်တော်တို့လုပ်ပေးရမယ်ခင်ဗျားနည်းနည်းလျှော့လာကိုကလာကိုကလာဒါတော့မဖြစ်နိုင်ဘူးနော်မနစ်ကလည်းဒီနှစ်ကတူမှာမဟုတ်ဘူးအလှငွေထဲတဲ့လူတွေကလည်းပုံမြတယ်။ဆိုကြီးကပုံမြမှာဗျခင်ဗျားလည်းသိတယ်။အဲ့ဒါကိုအစင်ပြောင်လုပ်ပေးမှာ။ဒါပါ။ဟမ်။ပထမဆုံးက1000။ဟင်လေဒုတိယဆုံးက9000။ခင်ဗျားဒုတိယဆုံးနဲ့ပန်းဝင်အောင်တာလုပ်ပေး။ပထမဆုံးကိုလည်းခင်ဗျားကိုပေးအောင်မှာ။ဒါတော့ပို့ဆုံးကလည်း1000။ဟာ။ပေါင်းလိုက် 9800 လေခင်ဗျား။ဟာ9800။ထီကပေးစားလေးပေါက်လိုက်တယ်လို့ပါပဲလား။နည်းနည်းလေးရှော့ပြေးတယ်9800။ရတယ်ကျနေတယ်။အခုခင်ဗျားရတဲ့ပတ်စံလေဘွေးရပညာတတ်တယောက်ရဲ့လဆောင်တော်ဝဆောင်တနေတဲ့နဲ့ရလိုက်တာတော့သဘောပေါက်ပေါက်တယ်ပေါက်တယ်ပေါက်တယ်ဒါဒါဒါနဲ့နေစမောခင်ဗျားတို့ငွေကိုနှစ်ယောက်ကဟိုကျုပ်ကိုဘာအတွက်လာကြည့်တာလဲကျွန်တော်တို့အကိုလေးပါဝါတက်ဖို့ဘာလို့မလဲပြောပါတော့ဘာလို့မလဲမပါတော့ပါမလဲဒုတိယဒုတိယโอเคနဲ့လာဒီလိုလားဟမ်မကလေးမခင်ဗျားတို့တေးကြတယ်နော်โอ้เสียเอ๋มาเตจาเว้เนี่ยပြောပါမလားကျမတို့อ่ะကာကန်ရှင်มาရလို့ပြောတာဗောကျမတို့มาလေ2500ရတာ2500ဟုတ်တယ်ဟုတ်တယ်ဟုတ်ပြီเอ้าကျမတို့ကျွန်တော်မေးပါအကြံစီတွေရှိတယ်လို့ဒီလိုဖြစ်နေဟဲ့ဟာနာမည်ဂျိုးဘောကနာမည်နေလေးနော်ဒီလိုဈေးဘောတွေစင်းနေပြီဗတ်နေတဲ့ကောင်မဟုတ်ဘူးဒါတော့ဆရာတပည့်နေရောက်တဲ့ချိန်မှာငါမလို့ဘယ်သူဝင်လဲဟမ်တော့စိတ်ကြီးကြီးတယ်သူသွားမှာပါဗောဒီတော့စိတ်ကြီးကူနေမှာကောင်းလို့မလာဘူးကြာအဲ့တော့သူစမ်းကကူယူမှာပြည့်တယ်ဘာဖြစ်လဲဟဲ့မင်းကိုမောင်မောင်ထိတ်လို့ဘီးစိတ်ကြပြီးတော့အကြော်ဆိုင်ရနိုင်နိုင်မင်းတို့လေနေမင်းကစယူပြီးတော့အိမ်မှာငိုင်းချက်တာမဟုတ်ဘူးဟဲ့ဒီလိုအဲ့ဒါစီကန်းရှိတာကွာပတ်စံကိုအပေါ်မကုံအောင်သုံးတတ်တာမြေငယ်တော့ကလေးကစားသလိုမျိုးအိုးချမ်းပိနေဈေးဝယ်ရပါဘူးပတ်စံနဲ့ဝယ်ရတာကွာပတ်စံနဲ့ဝယ်တာမသိလားငါတော့ရှင်းနေယောက်ျားပြပီသားသားယောက်ျားလည်းကိုလုပ်တယ်မင်းအကိုလိုမိဖို့ကြောင့်လေးကိုဝင်ပြီးတော့ကိုယ်ထမင်းဟင်းနဲ့ချက်ပြီးလည်းပြီးတော့ကောင်မလေးတွေကိုပိုးချမ်းပိနေတယ်ထမင်းဖိတ်ကြီးတဲ့အလုပ်မျိုးမလုပ်ဘူးကွာမလုပ်ဘူးမှတ်ထားနော်ဟဲ့ငါအကိုလေးရလေလေဘယ်တော့မှမိဖို့ကြောင့်လည်းမဝင်ဘူးခေလည်းမချက်တတ်ဘူးသဘောပေါက်လားဟာဟာကူလေးရတယ်မင်းဆရာလိုပဲလက်ညှိုးထိုးပြီးခိုက်တဲ့လူကွာနော်အိမ်မှာစာရေးဆရာမခင်ချောင်းမီတို့ဓမေးဖိတ်ကျွေးတော့လဲတရုတ်ဆိုင်ရာဟင်းတွေကိုဝယ်ပြီးကျွေးခဲ့တာကွာနော်ဟိုအဲ့တွေတို့ကြတော့ဟိုကိုယ်တိုင်ချက်ကျွေးတော့ပြောရတာပါကွာအဲ့ဘာလို့ထိကြလဲဘာဖြစ်လဲဒါဆိုလို့ရှိရင်ဟိုမင်းအကိုလေးကကိုယ်တိုင်မချက်တတ်ပဲဟန်ဆောင်တာဗောဟမ်ဟုတ်တယ်လေဘာဖြစ်လဲအဲ့ဘာဖြစ်လဲဟောဖျောက်ငါအကိုလေးရတယ်လေပတ်စံပြီးလက်ညှိုးထိုးခိုက်တဲ့ကွာမင်းဆရာတယောက်တည်းခိုက်တတ်တာမဟုတ်ဘူးမင်းအသဘောပေါက်လားရပြီရပြီโอเคโอเคโอเคစားရမှာဗောကွာမင်းမျိုးမင်းနေမယ်ကွာတာရောလာမလို့နဲ့Huh?
ไม่เอาใครเลยโมหิงาเย่อจอเย่ช้างเข้าสวยเสี่ยมาลีก็สาวอยู่อาณาเลยดาวบ่เย่อาณาเสี่ยมาลีว่าอู้เสี่ยมาลีดาบ้ามาอปันไม่จีเอโมหิงากะโดเซ็งจีฉิบไปอ่ะอือฮึเอจอเนี่ยโหช้างเข้าสวยก็มักคลีมาเลยอ่ะโหเซ็งมาไม่มาดิ ฉันนอนรอเบ๊กูรอมาเผ่ามาเจอได้อยู่อ่ะถ้าสมมุติเนี่ยอุ้มหมองเทศีมาอุบอุตินันจะอารมณ์แม่เนี่ยดูเลยบาตินันอ่ะฉันเปียวตินันเลยอุ้มหมองเทศก็ช้างซาๆยูเรียซาๆตะยึกซาๆกะลาซาๆอกองฉะดัดตาฮัลโหลเด้ไปอย่าเลยถ้าสมมุติเนาะเสี่ยมาลีอลิงคันเนี่ยพี่เอาแล้วบ่เนี่ยโห เสี่ยมาลีรู้ทำไมไปจุยลงอ่ะจุยเดอาซาซาลีนี่ไอ้ด่ากะไอ้ด่ามิ้วถั่วตันปลาสุดเลยช้างซาตอกเสียเว้พี่รอตุกุเรนจะจุยหลุนเนี่ยเสี่ยมาลีรู้จุยดาฮอลุลาบ่เปอ๋อเสี่ยมาลีรู้จนเราเล่นเสียล่ะโหตุ่นหญิงวิ่งกวยดิมั่นจ่องมั่นจ่องจ่อซูโซเรกองกูไรเปียวดาเปียดีเดซูเรกิสาน้าตะคูชีดีเดเสี่ยมาลีมาเนี่ยเลย โอ้รู้อะไรนี่แต่จีมาเราสองปีเพื่อนมาเลยดูดิอายุเราเด็กเซม่าตู้อัตตาเล่นไหนเนี่ยเราเซม่าเอาตู้ภาษาหน้าตาองปีไปหรอปัตมาสู้ยูลาดาวยาเซม่าเอาดูดิอายุเราภาษาคนหน้าตาองยาเลยคู่ปองเลยดอกหน้าตาองเนี่ยคนหน้าตาจันโนรู้มามองที่ดูดูมิวดิอายุเราดีภาษาหน้าตาองคนหน้าตาบ้ามาจีมจีอยู่เลยได้ไหมโอ้เซียดาดีตัวข้ารู้อัตโตกูอัตตงเตะอาเซียมาเลยท่าเลยตัวโตลูจีลูกามาเซน่าเว้ตู้โมลูมิวไอ้ลูมิวมันเลิกเต็มเอา เอาอุปวะที่เกิดสายเปลือกตีอ่ะโอ้เซม่าเองไม่มามาคลีมากูเลยเปลือกจะนอนตีอ่ะจะนอนรู้เช้าอ่ะอ๋อตัวเราไปเซม่าลีอ่ะจะมาเช้าสิดูเลยเช่นกูตายอยู่กูเส้นใจมาอามนะทำยูโรยัดเด็ดถ้าจะมาตัดแต่สองหาไปฮะไอ้ลูกว่าลูเลยไปพี่บ่าวอุปวะพี่ลูกไอ้เกิดสายอยู่จะมาตัดแต่ลาเปลือกเปล่าเนี่ย ฉันว่าฉันว่าฉันว่าเสี่ยมาลีอยู่เปลี่ยนนี่ละจ้าล่ะพี่เสี่ยมาลีอยู่เล่นหลุดออกมาสู้หรอโอ้เสี่ยมาลีอยู่ปีเลนี่เลยสู้เราจ้าหรอฉันว่าฉันว่าอย่างนี้มาเป็นรู้มันนี่รู้ไม่เอาอยู่ละไอ้มาได้ใจใจไหนไหมโอ้ตู้เชี่ยวท่าเลยเชี่ยวดีอ่ะฉันว่าใช่มาบุญมีลาบุญนี่หรอเสี่ยมาลีดูมีมามาสู้ดู เจ้ามาเจ้ามาเจ้ามาเดี๋ยวก็จะจิ้มซูมีมาเลยเจ้ามาโอ้เจ้ามาจิ้มซูเลยไม่บอกเจ้าว่าที่กิจการเนี่ยเจ้าต้องเกลี้ยงมันตีบ่าวเจ้ามาฉันรู้เลยในใจไม่มาปัทมายาแต่มาเราทำไมเพ่จุยได้ก่อนน้องอ่ะฉันรู้ดังเขาผู้ชมเจ้าว่าไงมาเลยไอ้ทำไมเพ่จุยได้กิจการเนี่ยเจ้าต้องเกลี้ยงมันตีโยมมาเสียมาที่กิจการเนี่ยอะไรที่ทำไมเพ่จุยต้องอยากกลายเพราะว่าไม่เชื่อเลยกว่าไม่เชื่อก็ใช่ไม่เชื่อก็ใช่ ก็ใส่อารมณ์เลยจนเราสุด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 สิ่งนั้นมาเสียมาเลยโอ้โหที่บ้ามันตีบ่าวโอ้โหที่มาบ้าพี่มาแล้วไม่ใช่บ่าวจนเราสิ่งนั้นมาเสียมาคุณรู้บ้านเราเสียมาเขาบอกอะไรเสียมาเออจนเราเลยตอนนั้นบอกว่าอยู่ตัวกันดีกว่าเสียมาเฮ้ยคุณรู้จักเราอยู่ชาติมันเนี่ยมันรู้เสียมาเอ๊ะก็เชียงกี้ยากี้ยิ่งเชียงมาโมยี่ขันเชียงว่าไงบ้ามาพี่มาชีเรียกแต่ยังไงโกงนี่ตัวกูมึงแค่ไหนมึงใส่แค่ไหนจ้ะไอ้ดูยูบังนั่งซาตา
来来，别去，你别去，你非常去，好吧，好吧，你别去，我跟你说，这老古古毛的，把我的大奥子不要，叫小龙不要，先把你，我弟嘛，把我别没希望，侬先把你，侬，我弟嘛把别没希望，别去了，好，别退，你这个伢你给我多把的拿来嘛，喏，你给我让拿不来，我这再说，没俺没嘛这边嘛，怎么知道吧？我他先把你把的拿，让我知道吧？哎，把他妈肚子里这嘛，半仙就弄好，先把你叫别来吧，先把。 จนถึงจะนี่เดนเนสเดียวบริษัทมาลีเน่โอ้มาดูซะถึงจะได้ดูนี่กูเห็นตัวเช็ดชิ้นกูอ่ะเข้าไปเชิงกูโลกูรันลาบิกุนแค่เนสโรเล่จะมาหาอะไรไปยังมาบ่ฮ่าเป็นไรจ้ะอาสอนดีแล้วไหมก็มาเลยจ้ะมาเลยก็มาเลย你要你爸妈不要的嘞？哦，爸妈不要，先把表妹先给我，刚好刚好那个了，先把你。
เตช่างน้าช่างโอเคป่ะจ้ะมันนับเพียงนี่แหละหน้านายดีๆมาโชคขาไปแล้วอุ้ยเนี่ยมาจะมาชิมไหมอุ้มมามองเทนเนี่ยอุปโอรุเนี่ยกูใจเต้นนี่สิบันจะพ้นสิชูบีรอจะมาเอามาดูดีอย่างช้าไหมเอ้ยเอาได้รู้จะมาสกัดของเบี้ยไหมเจ้าไม่เรื่องมีอะไรบ้างไหม ฮัลโหลฮัลโหลเฮ้ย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 เฮ้
说，哎呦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 ，
จ้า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 จ
我看小妹是白板妹，我哪里看出来吃毒吧？我哪没啊？跟我妈拿一点，看出来我没在眼里看啥了。我看小的，他那天来路，张斌也挺傻的。哎，爸爸，别哭，哎，对，哎，对了，哎，那没有来着，哇，爸爸来了。 哎呦，搞这样搞的，来接路了。公哥，你觉得怎么样？啊！啊，sorry，你稍等嘛嘛嘞，我丢了你那个，你不要来路吧。不要来，你怎么说？嗯，爸爸别别别吧，今朝阿三爷过年才来转。
ဦးလေးပြန်စလို့ခင်ဗျာကျေးဇူးတင်ပါတယ်။ပြီးတော့ဒီပြင်းဦးလေးကိုလာပြီးတော့ဆိုင်ရဲခီးစင်မှာလူလင်ကြီးဆိုတဲ့နာမည်နဲ့ဘုဒ္ဓတပုတ်ကြီးကိုစိတ်ကူးရတယ်။အဓိကဆက်ဆောင်ကတော့ဦးလေးရဲ့နှစ်ယောက်ပေါ့။တာတာမီမီလေးချလို့ဒီလိုလာလေလို့ရှင်လေလေ။အခုလို့ပဲအခင်မင်ပြက်ဆက်ဆက်ပေးကြပါလို့နော်။အဆောခင်ချောတော့သွားလိုက်အောင်မယ်မန္တလေးမှာညားရပြီးတော့မနေ့ဖြန်ညံကုန်စင်မှာမလို့နော်ပေါင်းမယ်နော်တတားပေါင်းလိုက်ပါဗျာတော်ပြီတာတာဟိုလုံးဟိုအိပါဒီကလည်းကြီးတော့ရှိပါလေဘာလဲသာတော်ရီညာနေတယ်ဒီဗမ်မဲ့လားကွာလေးနေစီတော့ဆိုတော့နေတယ်တရားမလို့ကြည့်နေပါဘူးသူပြောင်းနေပါကွာတော့ဒီအိကြီးဝဲနာရှင်တာလေးရဲ့ဘာတော့တရားတော့သူရရတော့လည်းရအဘမေပြေတော့ဘောကြီးကြောက်လို့ဆုခဏတိုက်ချင်အခုလေးရှာမတည်ဘူးလာဟဲ့ဘောကြီးမပြေနဲ့ဘောကြီးဟဲ့ဘောကြီးဟဲ့ဘောကြီး